ແລ່ນຫຼິ້ນ ຫຼືໄປຮຽນຊ່ອຍເຂົາຢູ່ບໍ່? ນ້ຳມັນອັນຢາກນອນກໍລູບໜ້ານີ້ໂລດ ມັນເຢັນຢູ່ນີ້. ນອນຊະ ມັນເມື່ອຍ. ຊີວິດຂອງແຕ່ລະຄົນໃຫຍ່ຂຶ້ນມາສ່ຳນີ້ 5 6 7 ປີ ເອົາກັນໄປໂຮງຮຽນ. ແຕ່ກີ້ບໍ່ມີອະນຸບານດອກ ຊຸມື້ນີ້ມີອະນຸບານແລ້ວເນາະ. ມີອະນຸບານ 1 ອະນຸບານ 2 ມີເດັກເລັກ ອີ່ຫຍັງກໍວ່າໄປ. ອາຍຸສ່ຳນີ້ຄຸມກັນໄປໂຮງຮຽນຕາມກົດລະບຽບ. 7 ປີເຂົ້າ ປ.1 ຮອດຈົບ ປ.6 ແລ້ວກະໄປຮຽນ ມ. 3 4 5 6 ແລ້ວກໍປະລິນຍາກໍວ່າໄປເນາະ. ຈັ່ງຊັ້ນແຫຼະ ມັນມີສ່ຳນີ້ບໍ່ເນາະ. ບາງຄົນກໍຕາຍແຕ່ຢູ່ໃນອະນຸບານ, ບາງຄົນກໍຕາຍຢູ່ລະຫວ່າງປະຖົມ, ມັດທະຍົມ, ປະລິນຍາ. ຊີວິດຄົນນັ້ນເບິ່ງຄັກໆເດີ ເກີດມາຫາກິນແຄ່ຊາມຕາຍເດ້ເນາະ. ບໍ່ວ່າພວກເຈົ້າຊິມີອາຊີບໃດກໍຊ່າງ, ລວຍຫຼືຈົນກໍຊ່າງ, ກໍແຄ່ວ່າກິນເຂົ້າໄປຊາມຕາຍນັ້ນແຫຼະ ຊິໄປມີຫຍັງ. ບາງພວກອາຊີບຮັບລາຊະການ ວ່າເປັນອາຊີບທີ່ໝັ້ນຄົງ ຊິບໍ່ມີຫຍັງໝັ້ນຄົງຈັກຢ່າງດອກ ເພາະມັນຂຶ້ນຢູ່ກັບການກະທຳຂອງຕົນເອງນະ. ບາງຄົນກໍໄດ້ເປັນປີສອງປີ ຕາຍກໍມີ ຖືກໄລ່ອອກກໍມີ ເຮັດເສຍເອງກໍມີເນາະ. ເອີ້ນວ່າບໍ່ໝັ້ນຄົງຈັກຢ່າງ. ສະນັ້ນ ພວກເຮົາຊິມີຍົດຖາບັນດາສັກ ຫຼືບໍ່ມີກໍຊ່າງ, ຊິຮັບລາຊະການ ຫຼືບໍ່ຮັບລາຊະການກໍຊ່າງ, ຖ້າທຸກຄົນມີຝີມື ຫຼືມີຄວາມອົດທົນໃນການທຳການທຳງານ ອັນເປັນກະເສດຕະກອນ ປູກເຂົ້າກິນເອງເປັນ ປູກກ້ວຍກິນເປັນ ຫາໜໍ່ໄມ້ ຫາໜໍ່ໄມ້ ຫາເຫັດ ຕຶກແຫ ຖ້າພວກຜູ້ຊາຍ ຫຼືຫາຢູ່ຫາກິນນຳໄຮ່ນຳນາເຈົ້າຂອງໄດ້ ເອົາລະ ລ້ຽງຊີບຕົວເອງໄດ້ນາ. ພວກຂ້າລາຊະການມັນກໍມາກິນເຂົ້າຄືເກົ່ານັ້ນແຫຼະເນາະ, ມັນກໍມາກິນເຂົ້າ ກິນນ້ຳ ກິນຂອງຫວານ ກິນຜົນລະໄມ້ ກໍພໍສ່ຳນັ້ນແຫຼະ. ກໍຍັງວ່າຢ່າໄປງຶດຂອງເສດ ຂອງເກີນ ຂອງເລີຍ, ສ່ວນສິ່ງທີ່ຈຳເປັນໃນຊີວິດຂອງເຈົ້າຂອງເອງ ຍົດຖາບັນດາສັກ ນັ້ນຄືສ່ວນເກີນ, ກຽດຕິຍົດ ແລະ ສັກສີ ນັ້ນຄືສ່ວນເກີນ, ອຳນາດ ນັ້ນກໍຄືສ່ວນເກີນ, ເກີນຄວາມຈຳເປັນຂອງຊີວິດນາ. ສິ່ງທີ່ສຳຄັນທີ່ສຸດ ສູງສຸດ ທີ່ພະພຸດທະເຈົ້າເພິ່ນເວົ້າໄວ້ ຖືກຕ້ອງເບິດ. ອາຫານ ນີ້ ອາຫານເປັນທີ່ໜຶ່ງຂອງໂລກ, ອາຫານເປັນທີ່ໜຶ່ງຂອງໝູ່ສັດຢູ່ແລ້ວ, ທີ່ຢູ່ອາໄສ, ເຄື່ອງນຸ່ງຫົ່ມ, ຢາຮັກສາໂລກ ນີ້ ອາຫານ. ຖ້າເຮົາຫາຢູ່ຫາກິນເປັນເອງ ກໍເຮົາຊິໄປງຶດໄປງໍ້ ໄປສະອອນໃຜ, ກໍຢ່າໄປຄິດເຂົ້າມາຕົວະເນາະ. ກໍຢ່າໄປທຽບ ຢ່າໄປປຽບກັບໃຜ ແຕ່ກໍສາຫາກິນຊາມຕາຍເນາະ. ພວກມີອາຊີບຄ້າຂາຍເພັດພອຍທອງຄຳ ກໍກິນເຂົ້າ ບໍ່ໄດ້ກິນທອງຄຳດອກ. ກໍກິນເຂົ້າກິນນ້ຳນີ້. ກໍເຈັບໄຂ້ໄດ້ປ່ວຍເໝືອນກັນ ກໍຕາຍໄດ້ເໝືອນກັນເນາະ. ພວກມີອາຊີບຮັບລາຊະການຕ່າງໆ ບາດນີ້ ບໍ່ຕ່າງກັນເລີຍ ກິນເຂົ້າຄືກັນ ກິນເຂົ້າກິນນ້ຳ ຫິວ ຮ້ອນ ໜາວ ປວດຖ່າຍ ປວດຍ່ຽວ ປວດຫົວ ປວດແຂ້ວ ເປັນໂລກນັ້ນເປັນໂລກນີ້ເໝືອນກັນແຫຼະ ຕາຍເໝືອນກັນ. ວກມີອາຊີບທະນາຍ ກໍບໍ່ເຫັນວ່າອອກກົດໝາຍຫ້າມປ່ວຍເດ້ລະເນາະ. ຫ້າມທະນາຍປ່ວຍ ຫຼື ຫ້າມຂ້າລາຊະການປ່ວຍ ແລະ ຫ້າມເຖົ້າ ກໍບໍ່ມີ ບໍ່ມີກົດໝາຍໃດຫ້າມໄດ້ດອກ. ຫ້າມຕາຍມື້ນີ້ແໝ ຄືບໍ່ພາກັນຂຽນຂຶ້ນຫ້າມໄວ້ເຖີນ ສອນສັກສິດຫຼາຍກວ່າເດີເນາະ. ບໍ່ສັກສິດຈັກເມັດ ຜູ້ໃດມີເງິນຜູ້ນັ້ນຊະນະ ແມ່ນບໍ່ລະ? ຊັ້ນແຫຼະ ຊະນະ ມຶງຊະນະໄປໂລດ ມຶງບໍ່ຊະນະກຳຂອງມຶງເອງດອກ. ອັນນີ້ສັກສິດ ອັນນີ້ເປັນຈິງ ສັກສິດແປວ່າເປັນຈິງ ຫຼື ສຳເລັດນັ້ນແຫຼະ. ຫາກບໍ່ແມ່ນຜູ້ໃດດົນບັນດານເດ້ ເຈົ້າຂອງເທົ່ານັ້ນເດ້. ຈຶ່ງບອກວ່າຈະໄປເງິນ ຈະໄປສະອອນຫຼາຍ ຟັງດີໆແດ່. ທຳມະນີ້ແປວ່າຄວາມຈິງຂອງທຸກຊີວິດສັບພະສັດ ເກີດ ແກ່ ເຈັບ ຕາຍ. ເກີດມາແລ້ວກໍຕ້ອງເຈັບໃຫ້ໄດ້ປ່ວຍ. ຮ່າງກາຍນີ້ເປັນທີ່ຮອງຮັບຄວາມເຈັບປວດທຸກຊະນິດ. ເຈັບປວດຈາກນ້ຳຮ້ອນລວກ, ຈາກໄຟໄໝ້, ຈາກມີດບາດ, ຢຽບໜາມ, ຈາກເສດແກ້ວກະເດັນໃສ່, ເຈັບປວດຈາກເປັນໂລກປວດຫົວ, ປວດແຂ້ວ. ມັນບໍ່ໄດ້ຕ່າງກັນເລີຍເດ້. ບໍ່ໄດ້ເລືອກເຈົ້າຟ້າມະຫາກະສັດ, ບໍ່ໄດ້ເລືອກຂ້າລາຊະການ, ບໍ່ໄດ້ເລືອກຊາວໄຮ່ຊາວນາ, ພໍ່ຄ້າກຳມະກອນ, ບໍ່ເລືອກ, ສະເໝີກັນເບິດ. ນັ້ນແຫຼະ ຈະໄປຫາແຕ່ເສດແຕ່ເລີຍອີ່ຫຍັງເຂົ້າມາປະດັບປະດາເຈົ້າຂອງ ແລ້ວສ້າງເວນສ້າງກຳໃສ່ສັນຍາອາລົມຄວາມຈຳຂອງເຈົ້າຂອງຫຼາຍ. ໂລບເກີນ ແມ່ນບໍ່ລະ? ໂລບ ຢາກໄດ້ຍົດຖາບັນດາສັກ ເພື່ອຊິໄດ້ໃຫ້ເກີດມີອຳນາດ ຂົ່ມເຫງຄົນໄດ້ເນາະ. ຢ່າເຂົ້າໃຈວ່າເຈົ້າຂອງຊະນະເດ້ ເປັນຄວາມພ່າຍແພ້ຕໍ່ວັດຕະສົງສານເດ້ ພ່າຍແພ້ເດ້. ຮຽນຈົບມາແລ້ວ ເອົາພວກຮຽນ ແລ່ນຫາສະໝັກງານ ແລ່ນຫາສອບນັ້ນສອບນີ້ ຄິດຫາອາຊີບທີ່ໝັ້ນຄົງ ຈະເລີນເນາະ. ບໍ່ມີຈັກຢ່າງດອກອາຊີບໝັ້ນຄົງ. ນັ້ນແຫຼະ ຖ້າບໍ່ມາຟັງທຳມະ ບໍ່ມາຟັງຄວາມຈິງທີ່ເພິ່ນນຳເລື່ອງຂອງເຈົ້າຂອງແຕ່ລະຄົນອອກມາອະທິບາຍນີ້ ບໍ່ເຂົ້າໃຈເດ້. ກະຊາກມາຟັງເລີຍກໍບໍ່ເຂົ້າໃຈເດ້ນີ້ ແມ່ນບໍ່ລະ? ກະຊາກມາເລີຍກໍ ວ່າຊັ້ນກໍ ພະມັນພວກຂີ້ຄ້ານດອກ ພວກບໍ່ມີທາງໄປດອກ ແມ່ນບໍ່ລະ? ເຂົາກໍວ່າໄປຕາມພາສາເຂົາເດ້. ກໍນັ້ນແຫຼະ ກໍເຂົາບໍ່ຮູ້ຄວາມຈິງຂອງເຈົ້າຂອງ ວ່າເຈົ້າຂອງກຳລັງທະເຍີທະຍານຕອນໃດ ກຳລັງທຸກກັບສິ່ງໃດ. ນັ້ນແຫຼະ ຊິມີຫຍັງ ພວກຜູ້ຍິງ ແມ່ນເຈົ້າຊິຮຽນຫຼືບໍ່ຮຽນກໍຊ່າງເດີ ເຖິງເວລານັ້ນກໍມັກຜູ້ນັ້ນມັກຜູ້ນີ້ເນາະ ມັກບ່າວນັ້ນບ່າວນີ້ເດ້ລະນີ້. ພໍໃຈກັນເອົາກັນ ມີລູກ. ພວກບໍ່ມີລູກກໍຢາກມີລູກ ພວກມີລູກກໍຫາແນວອັນສ້າງອະນາຄົດໄວ້ໃຫ້ລູກ. ຫາຊັບສົມບັດເງິນທອງ ຫາເລືອກສວນໄຮ່ນາ ຫາໄຮ່ຫານັ້ນຫານີ້ໄປໃຫ້ລູກ. ມີຫຍັງວະ? ແລ້ວກໍມີລູກ ແລ້ວກໍມີຫຼານ ແລ້ວກໍມີເຫຼນ ເຖົ້າແກ່ໄປເລີຍ ເຫັນບໍ່? ບາງພວກກໍບໍ່ທັນໄດ້ມີ ຕາຍ ຕາຍໃນລະຫວ່າງກ່ອນນັ້ນກໍມີ. ກໍຍັງວ່າຢ່າໄປງຶດ ຢ່າໄປສະອອນ ຖ້າຕົວເອງເຮັດຢູ່ເຮັດກິນໂດຍລຳພັງຕົນເອງເປັນໄດ້ ຢ່າໄປງຶດຫຼາຍ ຢ່າໄປສະອອນຫຼາຍວ່າເຂົາຂີ່ລົດຄັນງາມໆ ມີທອງປະດັບປະດາ ມີຍົດຖາບັນດາສັກນັ້ນນີ້ ບໍ່ຕ້ອງ ນັ້ນແຫຼະ ອາຊີບແຕ່ລະອັນແຕ່ລະຢ່າງກໍແຄ່ວ່າເປັນແຄ່ເລື່ອງການລ້ຽງຊີບເທົ່ານັ້ນເດ້. ແຕ່ຄຳວ່າທຳມະ ຖ້າເຮົາເຂົ້າໃຈຄວາມຈິງຂອງທຸກຊີວິດ ທຸກຄົນທີ່ນີ້ອົກຫັກຜິດຫວັງ ເຈັບປວດປ່ວຍມານຳກັນເບິດເດ້. ອົກຫັກຜິດຫວັງຈາກລູກບໍ່ດີ ອົກຫັກຜິດຫວັງຈາກຜົວໝັ້ງ ຈາກເມຍໝັ້ງ ຈາກຫຼານໝັ້ງ ອົກຫັກຜິດຫວັງບໍ່ສົມຫວັງດັ່ງໃຈຈາກຍາດພີ່ນ້ອງ ອົກຫັກຜິດຫວັງບໍ່ສົມຫວັງດັ່ງໃຈຈາກພໍ່ຈາກແມ່ ປູ່ຍ່າຕາຍາຍ ລຸງປ້າອາອາວ ທຸກຄົນຜ່ານເບິດແຫຼະເນາະ. ຫຼາຍໆຢ່າງ ອົກຫັກຜິດຫວັງບໍ່ສົມດັ່ງໃຈຈາກໝູ່ຈາກພວກ ເຄີຍເຊື່ອໝັ້ນໃຈກັນຈັ່ງຊັ້ນຈັ່ງຊີ້ແນ່. ຄວາມໂລບມັນທຳລາຍໄດ້ເບິດນີ້ແຫຼະ. ທີ່ເວົ້າມານີ້ໃຫ້ທຸກຄົນເຫັນຄວາມຈິງ, ໃຫ້ເຫັນທຸກ, ໃຫ້ເຫັນຄວາມຢາກໄດ້ດັ່ງໃຈຂອງເຈົ້າຂອງເອງ, ຄວາມຢາກໄດ້ດັ່ງໃຈຂອງເຈົ້າຂອງເອງ, ຢາກໃຫ້ໝູ່ດີ, ຢາກໃຫ້ໝູ່ຊ່ອຍ, ຢາກໃຫ້ພໍ່ແມ່ເປັນແບບນັ້ນ, ພໍ່ແມ່ເປັນແບບນີ້, ຜູ້ໃຫຍ່ເປັນນັ້ນ, ຢາກໃຫ້ຍາດລຸງປ້າອາອາວ, ພີ່ຊາຍນ້ອງຊາຍ, ພີ່ສາວນ້ອງສາວ ເປັນແບບນັ້ນແບບນີ້, ທຸກເພາະວ່າຄວາມຢາກໄດ້ດັ່ງໃຈຂອງຕົວເອງ. ແມ່ນບໍ່ລະ? ທຸກເດ້, ຢາກໃຫ້ຜູ້ອື່ນເຮັດຕາມໃຈຕົວເອງ, ທຸກ. ເຂົາບໍ່ເຮັດເດ້, ກໍນັ້ນແຫຼະ ມັນກໍໂມໂຫຕົວະບາດ. ເມື່ອໂມໂຫແລ້ວຢາກເອົາຊະນະກັນ ກໍຂ້າກັນ, ຫຼົງຢູ່ໃນອັນອາລົມນັ້ນ ທີ່ຕົວເອງກໍບໍ່ຮູ້ຕົວເອງ, ຈັກບໍ່ລະ? ນັ້ນແຫຼະ ທີ່ເວົ້າມານີ້ ໃຫ້ທຸກຄົນນຶກເຖິງຄວາມຈິງຂອງຊີວິດເຈົ້າຂອງເອງ, ສຳນຶກສຳນຽກໂດຍຕົນເອງ. ໃຫ້ຟັງສຽງທຳໝັ້ງ, ໃຫ້ຟັງສຽງຄວາມຈິງໝັ້ງ, ແລະ ເອົາຄວາມຈິງທີ່ເພິ່ນສະແດງອອກໄປນີ້ ທຽບກັບປະສົບການຈິງໃນຊີວິດຈິງຂອງເຈົ້າຂອງໝັ້ງ. ແມ່ນບໍ່ລະ? ຫາກິນຊາມຕາຍເອົາ. ແຕ່ກີ້ນາທົ່ງນັ້ນ ນາທົ່ງນີ້ ມູນພໍ່ກູ ມູນແມ່ກູ. ຕັ້ງແຕ່ກູເປັນພໍ່ເປັນແມ່ກໍມູນພໍ່ກູ ມູນແມ່ກູເນາະ. ຖ້າເຮົາຊິມີຊີວິດນະ ຂອງປູ່ຂອງຍ່າເນາະ, ປູ່ຍ່າໄປໃສລະ? ຕາຍເບິດລະ. ບາດນີ້ຂອງພໍ່ ມູນທັງພໍ່ ມູນທັງແມ່. ບາງທີພໍ່ຕາຍກ່ອນໝັ້ງ ແມ່ຕາຍກ່ອນໝັ້ງ ກໍແລ້ວແຕ່. ບາດນີ້ເຫຼືອກູເດ້ບາດນີ້, ກູຊິບໍ່ຕາຍບໍ່ເນາະ? ຄິດພໍ້ບໍ່ຮູ້? ຈັ່ງຊັ້ນລະ ໃຫ້ເຫັນຄວາມຈິງ ຄວາມສະຫຼົດສັງເວດໃນຕົນເອງ, ໃຫ້ເຫັນປະສົບການຂອງຕົນເອງໃນຊີວິດຈິງ ໃນການຫາຢູ່ຫາກິນ, ລ້ຽງຜົວລ້ຽງເມຍ, ລ້ຽງລູກ, ລ້ຽງຊຶ່ງກັນແລະກັນ, ພໍ່ແມ່ ລຸງປ້າອາອາວ, ບາງຄົນພີ່ນ້ອງກໍອອກມາເປັນຄົນພິການ ເປັນພາລະ ວ່າເດ້ເນາະ. ລ້ຽງຄົນພິການຈັ່ງຊັ້ນຈັ່ງຊີ້ມີເບິດ. ບາງຄົນກໍບໍ່ໄດ້ພິການມາແຕ່ເກີດ, ບາງຄົນກໍມາພິການຕອນເປັນເດັກນ້ອຍ, ຕອນໃຫຍ່, ຕອນເຖົ້າ ກໍແລ້ວແຕ່. ນີ້ແໝ ນີ້ຄືໃຫ້ທຸກຄົນເຫັນຄວາມບໍ່ຈີລັງຢັ້ງຢືນຂອງຊີວິດ, ຂອງຄວາມບໍ່ທ່ຽງແທ້ແນ່ນອນຂອງຮ່າງກາຍ. ຄິດເຂົ້າມາ ຈັ່ງຊັ້ນ ລ້ວນແລ້ວແຕ່ເກີດຈາກກຳ ຄືການກະທຳຂອງຕົນເຮັດໄວ້ ແຕ່ປາງໄຫນໆກໍໄມ່ຮູ້ລະ ເຂົ້າໃຈບໍ່ລະ? ບາງຄົນກໍພິການຕອນ 40 ຕອນ 50 ຕອນ 60 ກໍແລ້ວແຕ່ ແລ້ວແຕ່ຊິເປັນໄປ ເພາະວ່າບໍ່ມີເຄື່ອງເກາະປ້ອງກັນຕົນເອງ. ເພິ່ນຈຶ່ງວ່າໃຫ້ເຮົາສັ່ງສົມບຸນບາລະມີເປັນເຄື່ອງປ້ອງກັນຕົນເອງ ບໍ່ໃຫ້ຕົກໄປສິ່ງທີ່ຊົ່ວ ອາລົມຊົ່ວ ອາລົມໂລບນັ້ນແຫຼະຊົ່ວ ຈັກບໍ່ລະ? ອາລົມໂລບພານພາໃຫ້ເປັນເຫດປັດໄຈເກີດອາລົມໂກດ. ເມື່ອມັນໂກດແລ້ວ ມັນຢັບຢັ້ງອາລົມ ຂ້າຄົນກໍໄດ້ ຂ້າສັດກໍໄດ້ ໂຍນຄວາມຜິດໃຫ້ຜູ້ອື່ນກໍໄດ້ ສາລະພັດທຸກຢ່າງທີ່ຕົວເອງຈະຊະນະ ນັ້ນແຫຼະຄືບຸກຄົນຜູ້ພ່າຍແພ້ ເພາະວ່າບໍ່ມີທຳເປັນເບຣກຫ້າມລໍ້ ບໍ່ມີທຳເປັນເຄື່ອງສ່ອງໃຈ ບໍ່ມີທຳເປັນເຄື່ອງສ່ອງ ແວ່ນສ່ອງທຳ ບໍ່ມີ ຈັກບໍ່ລະ? ນັ້ນແຫຼະ ບໍ່ມີກະຈົກສະທ້ອນ ກໍວ່າໄປ ແວ່ນສ່ອງທຳ ເປັນຄວາມຈິງບໍ່ລະ ແຕ່ລະຄົນ? ແຕ່ກີ້ແທັກຊີກໍເປັນເດັກນ້ອຍເນາະ ບາດນີ້ກໍລ້ຽງເດັກນ້ອຍແລ້ວ ລ້ຽງລູກຫັ້ນແຫຼ້ວ ຊິແມ່ນຫຍັງລະບາດ? ແຕ່ກີ້ບໍ່ໄດ້ຄິດວ່າຊິມາພໍ້ຈັ່ງຊີ້ເດ້ເນາະ ຄິດໄປທາງລ່ຳທາງລວຍຂ້າງໜ້າຫັ້ນເດ້ ຄິດໄປທາງວ່າວາງໂຄງການວ່າຊິເຮັດຈັ່ງຊັ້ນເຮັດຈັ່ງຊີ້ ແບບນັ້ນແບບນີ້ເດ້ເນາະ ຄິດຢູ່ບໍ່ວ່າຊິປ່ວຍແລ້ວຊິຕາຍ? ບໍ່ໄດ້ຄິດພໍ້ດອກ ບໍ່ຄິດພໍ້ຄວາມຈິງເລີຍ ຈັ່ງຊັ້ນລະ. ເປັນຫຍັງໃຜຊິໄດ້ເຫັນແດ່ ຍັງພໍ່ເນາະ ແມ່ຕາຍແລ້ວ ນັ້ນ ເປັນຈັ່ງຊັ້ນແລ້ວ ມູນແມ່ ມູນພໍ່ເນາະ ລະຫວ່າງພໍ່ກັບລູກ ຈັກໃຜຊິຕາຍກ່ອນໃຜເດີ ບອກບໍ່ໄດ້ເດ້ ຊິບອກໃຫ້ເດ້ຄວາມຕາຍ ບອກບໍ່ໄດ້ ຊິຕາຍຍາມໃດ ແຕ່ວ່າຕ້ອງຕາຍແນ່ໆ ແຕ່ໃຜຊິຕາຍກ່ອນໃຜ ວ່າຊັ້ນແຫຼະ ຊັ້ນແຫຼະ. ອັນເລື່ອງຕາຍເປັນເລື່ອງທຳມະດາຢູ່ແລ້ວ ເປັນເລື່ອງທຳມະຊາດ ຝືນບໍ່ໄດ້ຢູ່ແລ້ວ ບໍ່ມີທາງ. ຜູ້ໃດມີ ເປັນນັກກົດໝາຍເກັ່ງ ອອກກົດໝາຍຫ້າມຕາຍແນວນັ້ນ ຫ້າມແບບໃດວະເນາະ? ຈັ່ງຊັ້ນລະ ນີ້ຄືເປັນທຳມະດາ ນີ້ທຳມະ ທຳມະກໍຄືທຳມະດາ. ປະກະຕິທຳມະດາເກີດມາກະແບບນີ້ ນີ້ແຫຼະເອີ້ນທຳມະ. ສ່ວນໃຈທີ່ເປັນປະກະຕິ ມັນບໍ່ໄດ້ຕື່ນເຕັ້ນເປັນຕາຢ້ານ ມັນບໍ່ໄດ້ດີໃຈ ມັນບໍ່ໄດ້ເສຍໃຈກັບໃດໆທັງສິ້ນ ຈັກວ່າລະ. ນັ້ນແຫຼະ ເວົ້າຄວາມຈິງຂອງແຕ່ລະຄົນ. ບາງຄົນກໍອອກມາພິການແຕ່ໃນທ້ອງພຸ້ນເດ້ເນາະ ຂະໜາດນັ້ນແຫຼະ. ລ້ວນແລ້ວແຕ່ເປັນກຳທີ່ທຳຮ່ວມກັນ ມີຈິດເຈດຕະນາຮ່ວມກັນ ສົມຮູ້ຮ່ວມຄິດຮ່ວມກັນ. ເພິ່ນບອກວ່າ ທີ່ເພິ່ນວ່າ ຮ່າງກາຍນີ້ຄືຂັນຫ້າ ເປັນພາຊະນະຮອງຮັບກຳເກົ່າ. ມັນຮັບມາເລີຍເດ້ ພວກພິການມາເລີຍນະ ແມ່ນບໍ່ລະ? ບັດນີ້ເປັນພາລະຂອງຜູ້ບໍ່ພິການ ແຕ່ວ່າພວກເຈົ້າສົມຮູ້ຮ່ວມຄິດນຳກັນ. ໄອ້ໂຕພິການເປັນໂຕຫົວໂຈກ ອັນໂຕໄດ້ລຸງປ້າອາອາວ ຫຼືແມ່ຫຼືພໍ່ ເປັນຜູ້ສົມຮູ້ຮ່ວມຄິດ ເຫັນດ້ວຍເຫັນດີ. ຈັ່ງຊັ້ນແຫຼະ ສິ່ງທີ່ຮຽກວ່າຍຸຕິທຳທີ່ສຸດຄືກຳ ການກະທຳຂອງຕົນນັ້ນແຫຼະຍຸຕິທຳ. ບໍ່ມີຜູ້ໃດດົນບັນດານໄດ້ອີກ ບໍ່ມີເທບພະເຈົ້າດົນບັນດານໃດໆໄດ້ນະ ໃນທາງເລວຊາມກໍດີ. ບໍ່ມີພະເຈົ້າດົນບັນດານໄດ້ ບໍ່ມີເລີຍ. ແຕ່ດົນບັນດານໄດ້ມາທຸກຍາກມາເຮັດຫຍັງເນາະ? ບໍ່ມີພະພົມດົນບັນດານຫຍັງໄດ້. ມີແຕ່ບຸນຂອງເຈົ້າຂອງເອງເນາະ ຈຶ່ງດົນບັນດານໄດ້ ເປັນໃນທາງດີ ນີ້ຮຽກວ່າລະ. ຄຳວ່າດົນບັນດານກໍເຈົ້າຂອງໄດ້ສ້າງ ຮູ້ຈັກບໍ່ລະ? ອາວຸດຂອງພະພຸດທະເຈົ້າຄືຫຍັງ? ອາວຸດພະພຸດທະເຈົ້ານັ້ນ ທານເດ້ ທານ ສີນ ເນກຂັມມະນີ້. ທານຄືການໃຫ້ໂດຍບໍ່ຫວັງສິ່ງໃດຕອບແທນ. ສີນຄືການບໍ່ມີຄວາມຄິດທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດຊັບສິນ. ເນກຂັມມະຄືການຂົ່ມຈິດຂົ່ມໃຈອອກຈາກຄວາມຍິນດີພໍໃຈ ຈາກຮູບ ຈາກລົດ ຈາກກິ່ນ ຈາກສຽງເດ້ ເນກຂັມມະ. ການຂົ່ມຈິດໃຫ້ອອກຈາກກາມ. ກາມຄືຄວາມຍິນດີພໍໃຈໃນຮູບ ລົດ ກິ່ນ ສຽງ ສຳຜັດ ແລະ ກະທົບ ຄວາມຮູ້ສຶກນີ້ເດ້. ປັນຍາຄືຄວາມຮອບຮູ້ໃນສິ່ງທັງຫຼາຍທັງປວງນະ ກອງສັງຂານນະ ສິ່ງທັງຫຼາຍທັງປວງ ວ່າສິ່ງໃດເກີດກໍສິ່ງນັ້ນດັບ ຈັ່ງຊີ້ລະປັນຍາ ເຫັນຕາມຄວາມເປັນຈິງ ຈັກບໍ່ລະ? ປັນຍານີ້ແປໄດ້ກວ້າງຢູ່ ເຫັນຕາມຄວາມເປັນຈິງ ຮອບຮູ້ໃນກອງສັງຂານ. ບັດເຮົາຕ້ອງແປອີກ ມັນຮອບຮູ້ແບບໃດ? ກໍເລີຍວ່າເຫັນໄປຕາມຄວາມເປັນຈິງ ເຫັນວ່າສິ່ງໃດເກີດ ສິ່ງນັ້ນກໍດັບນັ້ນແຫຼະ. ເຫັນວ່າສັດໂລກເປັນໄປຕາມກຳ ຄືການກະທຳຂອງຕົນເອງ ເປັນເຫດເປັນປັດໄຈໃຫ້ເຈົ້າຂອງໄດ້ຮັບຜົນຂອງມັນແບບນັ້ນແບບນັ້ນ ປັນຍາ. ຮູ້ແຈ້ງຈິງໂດຍຄວາມຈິງແລ້ວ ເອີ້ນສັດຈະກະວາ. ບັດນີ້ກະວິລິຍະ ເປັນຜູ້ມີຄວາມພາກພຽນໃນການກະທຳຄວາມດີ. ຂັນຕິກໍອົດທົນຈາກຫຼາຍໆຢ່າງ ບໍ່ວ່າຮ້ອນ ບໍ່ວ່າໜາວ ບໍ່ວ່າຫິວ ບໍ່ວ່າຈາກຄຳດ່າ ຄຳນິນທາ ບໍ່ວ່າຈາກໜ້າທີ່ ແລະ ການງານ ບໍ່ວ່າຈາກອາລົມຕ່າງໆທີ່ກະທົບກະທົ່ງ. ຄົນເຮົາຖ້າບໍ່ມີຄວາມອົດຄວາມທົນ ມັນກໍຂ້າກັນເລີຍໂລດແຫຼະເນາະ. ນີ້ແຫຼະ ເພິ່ນຈັ່ງວ່າ ຂັນຕິປະລະມັງຕະໂປ ຕິຕິກຂາ ນິບພານັງປະລະມັງວະທັນຕິ ນີ້ແໝ. ຂັນຕິເປັນຕະບະຢ່າງຍິ່ງ ຂັນຕິນີ້ແຫຼະເປັນເຄື່ອງຂົ່ມຈິດ ຄຳວ່າຕະບະກໍດີ ຢ່າງຍິ່ງ ເພື່ອຈະໃຫ້ກ້າວເຂົ້າສູ່ພະນິບພານນັ້ນເດ້. ເຫັນບໍ່? ແປເອົາຕິລະບັດນີ້ ຂັນຕິປະລະມັງຕະໂປ ຕິຕິກຂາ ນິບພານັງ ນີ້ ແລ້ວ ອົດເອົາ ຄວາມອົດທົນຂອງຄົນ ຖ້າເຂົາມີຖານະສູງກວ່າ ກູສູ້ບໍ່ໄດ້ ກໍເລີຍອົດກໍມີ ທີ່ຈິງໃຈບໍ່ອົດ ຢາກວ່າ ແຕ່ອົດດ້ວຍຄວາມຈຳຍອມ. ບາງຄົນອົດເພາະວ່າຜູ້ນັ້ນເປັນເຈົ້ານາຍ ມີຖານະສູງເນາະ. ບາງຄົນອົດເພາະວ່າຢູ່ໃນຖານະລູກສິດມັ້ງ ຢູ່ໃນຖານະຫຍັງແດ່ລະ ໃນເພື່ອນຮ່ວມງານ. ບາງຄົນອົດ ບາງຄົນບໍ່ອົດ. ຖ້າສົມມຸດວ່າເປັນໝູ່ດຽວກັນ ພໍສູ້ໄດ້ສູ້ເດ້ ບໍ່ອົດເດ້ເນາະ. ບາງຄົນເຫັນເຂົາຖານະກໍຕ່ຳຕ້ອຍກວ່າ ການສຶກສາກໍຕ່ຳຕ້ອຍກວ່າ ຫຼືເປັນຜູ້ນ້ອຍກວ່າ ບໍ່ອົດ ທຳລາຍເລີຍກໍມີເດ້ເນາະ. ແຕ່ວ່າບຸກຄົນຜູ້ໃດອົດທົນອົດກັ້ນຈາກບຸກຄົນຜູ້ດ້ອຍກວ່ານັ້ນແຫຼະ ເປັນຕະບະຢ່າງຍິ່ງ ເຂົ້າໃຈບໍ່ນີ້? ຊິໄປວ່າຫຍັງກັບຜູ້ໃຫຍ່ກວ່ານັ້ນ? ຄືເດັກນ້ອຍຄັນມາດູຖູກ ມາເວົ້າ ມາດ່າເຮົາຈັ່ງຊີ້ ຖ້າເຮົາຮອບຮູ້ໃນກອງສັງຂານ ຫຼືເປັນປັນຍາຮູ້ເທົ່າທັນຄວາມຈິງ ນີ້ແຫຼະເຄື່ອງທົດສອບກູ ມຶງບໍ່ໄດ້ກິນກູດອກ ເຂົ້າໃຈບໍ່ລະ? ມຶງດ່າເຂົ້າໄປ ມຶງດ່າຈົນປາກສີກພຸ້ນແນ່. ຖ້າມັນທັນຮອບຮູ້ໃນກອງສັງຂານ ຫຼືຮູ້ຕາມຄວາມເປັນຈິງ ມຶງຊິຊັກຈູງລາກກູລົງໄປໃຫ້ກູຕົກຕ່ຳ ກູຮູ້ມຶງແລ້ວໂລດ ແມ່ນບໍ່ລະ? ຈັ່ງຊັ້ນຕົວະ ນັ້ນແຫຼະ ມີອາວຸໂທພຸດທະເຈົ້າ ວິລິຍະຂັນຕິສັດຈະ ຮູ້ຕາມຄວາມເປັນຈິງ ໂລກິຍະສັດຈະ ໂລກວຽນວ່າຍຕາຍເກີດເພາະໂລບ ໂກດ ແລະ ກະຫຼົງ ເປັນແບບນີ້ ຖ້າຜູ້ໃດບໍ່ອອກຈາກຄວາມໂລບໄດ້ ມັນກໍວຽນຢູ່ໃນນີ້ ເອີ້ນວ່າໂລກິຍະສັດຈະ. ຖ້າໂລກຸດຕະລະສັດຈະ ຍົກຈິດອອກຈາກຄວາມໂລບທັນຕົວ ບໍ່ຢາກ ແນ່ ຈັ່ງຊັ້ນຕົວະ ນັ້ນແຫຼະ ສັດຈະ ຈຶ່ງບອກໃຫ້ແຕ່ລະຄົນ ແຕ່ລະຄົນ ພວກເຮົາເຮັດຫຍັງກໍຊ່າງ ໃຫ້ຍຶດ ໃຫ້ຕັ້ງໝັ້ນໃນຄວາມຈິງເດີ ສັດຈະ ຈັ່ງບໍ່ລະ? ແມ່ນເຮົາຊິເວົ້າ 10 ປີແລ້ວ ກັບເວົ້າດຽວນີ້ອັນດຽວກັນ ຄຳເວົ້າໜ້າ ຄຳເວົ້າຫຼັງ ຄຳເວົ້າໜ້າເມື່ອ 10 ປີທີ່ແລ້ວ ກັບຄຳເວົ້າຫຼັງນີ້ ປັດຈຸບັນນີ້ ປີທີ 10 ເໝືອນກັນ. ແຕ່ຈັ່ງວ່າໃຫ້ທຸກຄົນຕັ້ງໝັ້ນໃນຄວາມຈິງ ມັນຊິບໍ່ໄດ້ຄິດຄຳໃໝ່ເດ້. ເຮັດແນວໃດມາກໍເວົ້າແນວນັ້ນ ຢ່າໄປຫຼອກລວງຕົນເອງ ແລະ ຜູ້ອື່ນ ຕົນເອງກໍຄືເກົ່າ. ອະທິຖານະ ອະທິຖານ ຮຽກວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ປາດຖະໜາ. ອະທິນີ້ແປວ່າຍິ່ງໃຫຍ່ຢູ່ແລ້ວ ຖານະຄືຖານທີ່ຕັ້ງແຫ່ງຄວາມຍິ່ງໃຫຍ່ ຈັກບໍ່ລະ? ຫຼືຈຸດໝາຍນັ້ນເອງ ຈຸດໝາຍອັນສູງສຸດຍິ່ງໃຫຍ່ ຄືເຮົາອະທິຖານເຮັດຫຍັງ ຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ຕົວເອງປາດຖະໜາ ເຂົ້າໃຈບໍ່ນີ້? ເຮົາປາດຖະໜາວ່າກູຕ້ອງນິບພານຊາດນີ້ ກູບໍ່ເອົາອີກແລ້ວ ກູເຫັນຄັກແລ້ວ ທຸກກໍເຫັນແລ້ວ ສາເຫດທຸກກໍເຫັນແລ້ວ ຫົນທາງດັບທຸກກໍເຫັນແລ້ວ ເຫຼືອແຕ່ທຸກຊິດັບໄປໄດ້ແບບໃດ ວ່ານັ້ນ ແມ່ນບໍ່ລະ? ທຸກ ສະມຸໄທ ມັກ ນິໂລດເດ້ເຮົາ. ບາດນີ້ທຸກ ສະມຸໄທ ນິໂລດ ມັກ ຕຳລາເພິ່ນຂຽນໄວ້ເນາະ. ຄືເພິ່ນວ່າ ສີນ ສະມາທິ ແລະ ປັນຍາ ຄວາມຈິງຕ້ອງປັນຍາ ສະມາທິ ຈຶ່ງມີສີນເນາະ. ເອົາ ມີສີນເລີຍ ມີຢູ່ບໍ່? ເອົາ ແຕ່ລະຄົນ ເອົາ ລອງເບິ່ງແມ້ ແຕ່ບໍ່ໄດ້ຍິນໄດ້ຟັງ ບໍ່ຮູ້ບໍ່ເຫັນສາກ່ອນ ແມ່ນບໍ່ລະ? ຕ້ອງມີຄວາມເຂົ້າໃຈມັນສາກ່ອນເດ້. ຖ້າວ່າມີສິນມາແຕ່ເກີດເລີຍ ບໍ່ມີດອກ ຂ້າມັນກ່ອນເບິດນັ້ນແຫຼະ. ເວັ້ນໄວ້ແຕ່ສະເພາະຜູ້ເພິ່ນບັນລຸມາແລ້ວ ເປັນໂສດາ ສະກິດາຄາ ບໍ່ຂ້າຄົນ ເປັນມາແຕ່ນ້ອຍແຕ່ເກີດ ຮູ້ຈັກບໍ່ລະ? ພະໂສດາເກີດມາກໍເຂົາເປັນໂສດາພໍແຮງ ຮູ້ຈັກບໍ່ລະ? ເຂົາບໍ່ຂ້າເດ້ລະ ລັກສະນະນັ້ນ. ແຕ່ເກີດເລີຍເດ້ ບໍ່ແມ່ນ 7 ປີຈັ່ງຊີ້ນັ້ນເດ້ ແຕ່ເກີດ ຈັ່ງຊັ້ນແຫຼະ. ນັ້ນແຫຼະ ຮຽກວ່າອະທິຖານບາລະມີເນາະ ຕັ້ງໃຈມຸ່ງໝັ້ນສູ່ຈຸດໝາຍແລ້ວ. ຄົນເຮົາຕ້ອງປະກອບດ້ວຍຈິດທີ່ມີເມດຕາເນາະ. ຄືລອບຮູ້ໃນກອງສັງຂານ ຫຼື ສັດຈະ ຫຼື ປັນຍາທີ່ວ່າ ຮັກຕົນສະເໝີຜູ້ອື່ນ ຮັກຜູ້ອື່ນສະເໝີດ້ວຍຕົນ ກໍເຫັນຕາມຄວາມຈິງ. ຄົນອື່ນກໍເຈັບປວດເປັນຄືເຮົາ ເມື່ອເຮົາເຈັບປວດ ຄົນອື່ນກໍເຈັບປວດ ແມ່ນບໍ່ລະ? ເຮົາກໍບໍ່ເຮັດໃຫ້ນັ້ນຕົວະ ກໍເປັນເມດຕາ ເຮົາກໍບໍ່ໄປທຳລາຍຊີວິດໃຜເນາະ. ແລ້ວຮັກຜູ້ອື່ນສະເໝີຕົນ ຮັກຕົນສະເໝີ ແຜ່ກະຈາຍອອກໄປ ຈົນເຖິງສຸດທ້າຍລະ ເພື່ອຫຍັງ? ກໍເພື່ອເຈໂຕວິມຸດຕິ ເພື່ອຄວາມຫຼຸດພົ້ນຄືເກົ່ານັ້ນແຫຼະ ຄືອຸເບກຂາ. ນັ້ນແຫຼະ ນີ້ຄືອາວຸດພຸດທະເຈົ້າ ທີ່ວ່າເພິ່ນລຽກອາວຸດຂອງເພິ່ນເອງ ບໍ່ແມ່ນເອົາດາບ ບໍ່ແມ່ນເອົາວິສອນ ບໍ່ແມ່ນເອົາຈັກ ບໍ່ແມ່ນເອົາທະນູ ຫອກດາບ ແລະ ຫຼາວແຫຼມ ແຕ່ວ່າທານທີ່ມີມາແລ້ວ ເພິ່ນລະລຶກນຶກເຖິງ ເພິ່ນກໍເລີຍບໍ່ຕໍ່ສູ້ ຮູ້ຈັກບໍ່ລະ? ເພິ່ນກໍເລີຍລະງັບດັບຄວາມຄິດຂອງເພິ່ນເອງ ແຕ່ວ່າຮູ້ໃນສິ່ງທີ່ມັນເກີດຊື່ໆ. ໝູ່ມານທັງຫຼາຍກໍເລີຍເຮັດຫຍັງເພິ່ນບໍ່ໄດ້ ເພາະໄມ່ຫຼົງກົນ ຮູ້ຈັກບໍ່? ບໍ່ຫຼົງກົນໝູ່ມານທັງຫຼາຍ ຄິດຕໍ່ສູ້ປຶບ ສົ່ງຈິດອອກນອກ ແມ່ນບໍ່ລະ? ນັ້ນແຫຼະ ເຮົາບຳເພັນບາລະມີມາ ໃຫ້ທານມານີ້ ມາກມາຍເປັນອະເນກອະນັນ ທານຂອງພາຍນອກ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກ ມາກມາຍ ກໍເພື່ອສິ່ງນີ້ ແຕ່ວ່າລະ ເພື່ອພະນິບພານນັ້ນແຫຼະ. ສິນເຮົາບຳເພັນພຽນມາທັງຫຼາຍແຫຼະ ບໍ່ວ່າຊິອົດ ບໍ່ວ່າຊິທົນ ບໍ່ວ່າຊິໃດໆທັງສິ້ນ ແມ້ກະທັ່ງຊີວິດກໍໃຫ້ແກ່ສິນໄດ້ນະ ກໍເພື່ອສິ່ງນີ້. ພະໂພທິຍານກໍວ່າ ນິບພານກໍວ່າ ໃຊ່ບໍ່ລະ? ແຕ່ຢ່າລືມເດີ ພະໂພທິສັດທີ່ຈະໄມ່ປາດຖະໜາພະນິບພານໃນຊາດນັ້ນໆ ໂດຍເປັນອັນໄມ່ມີເດ້. ອັນນີ້ເປັນອະຈິນໄຕ ເວົ້າໄປກໍໄດ້ດອກ ເພາະສ່ຳນັ້ນ ເບິດຮອດພວກຟັງຢູ່ດຽວນີ້ເນາະ. ທັງເບິດ ບໍ່ຕ້ອງເວົ້າໄປດອກ. ເນກຂຳມະ ກໍບຳເພັນພຽນນະ ເນກຂຳມະນີ້ບຳເພັນພຽນມາເພື່ອທີ່ຈະຂົ່ມໃຈຈາກສິ່ງນີ້. ສິ່ງໃດ? ສິ່ງທົດສອບຢູ່ນີ້ ສິ່ງພະຍາມານເຮັດຢູ່ດຽວນີ້ ເຂົ້າໃຈບໍ່ນີ້? ເພື່ອຈະອົບ ເພື່ອຈະອົດ ເພື່ອຈະທົນ ເພື່ອຈະກັ້ນຈາກຄວາມຍິນດີພໍໃຈ. ຖ້າມີຄວາມກວນ ສະແດງວ່າມັນບໍ່ພໍໃຈ ມັນຕ້ອງສູ້ກັນແມ່ນບໍ່? ແຕ່ນີ້ເພິ່ນຮູ້ທັນແລ້ວ ຢາກວ່າ ກໍເລີຍອົດທົນຈາກອາລົມອັນນີ້ ມັນບໍ່ພໍໃຈເດ້ນີ້. ມັນມີຢູ່ບໍ່ ຄົນເວລາເຮົາເຮັດຫຍັງ ເຂົາມາຂວາງທາງເຮົາ ເຮົາຊິບໍ່ ເຮົາ ໂອ້ຍ ດີ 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 ມີຢູ່ບໍ່? ບໍ່ມີ ມີຜູ້ດຽວ. ຖ້າບໍ່ມີມານເສຍເລີຍ ມັນຊິທົດສອບຕົວເອງໄດ້ບໍ່? ແມ່ນບໍ່ລະ? ເພິ່ນບໍ່ໄດ້ປາດຖະໜາເລີຍວ່າຈະໄມ່ມີອຸປະສັກມາຂັດຂວາງ. ຄວາມຈິງມັນນັ້ນນະ ຄົນມາຂຽນສະຫຼະສະຫຼວຍຊື່ດອກ ມານໄມ່ມີ ບາລະມີໄມ່ເກີດ. ຈັ່ງຊັ້ນຕົວະ ຂຽນມັນງາມ ກໍຖືກຕ້ອງແລ້ວລະ ຕາມຄົນເຂົ້າໃຈງ່າຍໆ ຈັ່ງຊັ້ນແຫຼະ. ນັ້ນແຫຼະ ອາວຸດເພິ່ນ ທຳມະ ປັນຍາເຂົາວ່າຫຍັງ ເພາະຮູ້ທັນແລ້ວ ຮູ້ທັນຕາມຄວາມເປັນຈິງເບິດທຸກຢ່າງແລ້ວ ມັນບໍ່ໄດ້ກິນກູດອກ ເຂົ້າໃຈບໍ່ລະ? ກູບໍ່ຫຼົງກົນມຶງດອກ ເຂົ້າໃຈບໍ່? ຖ້າກູເຮັດແບບນີ້ ມຶງກໍຊິສູ້ກູໄດ້ ແບບນັ້ນ ກູກໍຊິຫຼົງອາລົມໄປນຳມຶງແນ່ ກໍເລີຍນິ່ງ. ເຮົາພາກພຽນພະຍາຍາມມາທັງໝົດກໍເພື່ອສິ່ງນີ້ ເຮົາອົດທົນມາທັງໝົດເພື່ອສິ່ງນີ້ ເຮົາຮູ້ຕາມຄວາມເປັນຈິງ ຫຼື ພູດຄວາມຈິງມາກໍເພື່ອສິ່ງນີ້ ນິບພານ ຫຼື ສັບພັນຍຸຕະຍານນັ້ນແຫຼະ ກໍເພື່ອສິ່ງນີ້ ຮຽກວ່າ ເຮົາຕັ້ງຈິດອະທິຖານມານີ້ ກໍເພື່ອສິ່ງນີ້ ນິບພານກັບໂພທິຍານນັ້ນແຫຼະ. ເຮົາມີເມດຕາຕະຫຼອດທັງ ແຕ່ເກີດໄຫນໆມາກໍເພື່ອສິ່ງນີ້ ຈົນເຖິງເມື່ອອຸເບກຂານັ້ນແຫຼະ ເຖິງວ່າ ອາຍັນຕຸ ໂພໂທ ອິດຖະ ທານະ ສີລະ ເນກຂຳມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ອຸເບກຂາ ຍຸດທະທາຍະໂວ ຄະນະທະ ອາວຸທານີຕິ ຈັກບໍ່ລະ? ຕິກໍໄດ້ ຕຸກໍໄດ້ ແຕ່ວ່າຕິມີຢ່າງໜຶ່ງ ຕຸເປັນອີກແບບໜຶ່ງເດ້. ທັງບໍ່ບອກດອກ ຄົນຈະໄປວ່າຄວາມນັ້ນຄວາມນີ້ເນາະ ໄມ່ບອກ ປ່ອຍໃຫ້ງົງ. ຖ້າແນວຂໍລໍກະແຫຼງຊິສະງັກເຂົ້າມາ ນີ້ ຕິເຮັດຫຍັງແທ້ ຕຸມັນຄືຫຍັງອີກເດ້ເນາະ ວ່າຕັດສິນ ເປັນສົງໄສເລີຍ ຈັ່ງຊັ້ນເດ້. ພວກຢາກເອົາແຕ່ໃຈເຈົ້າຂອງ ພວກເຊື່ອຄວາມຄິດເຫັນເຈົ້າຂອງ ບໍ່ຟັງຜູ້ອື່ນເນາະ. ບາງຄົນກໍຟັງແຕ່ຄວາມຄິດຜູ້ອື່ນ ບໍ່ເຊື່ອເຈົ້າຂອງ ໃຊ້ບໍ່ໄດ້ເດ້ເນາະ. ມັນຊິເອົາຈັ່ງໃດດີຫື? ເອົາແບບໃດຕັດສິນເຈົ້າ? ແຫຼະ ຈັ່ງວ່າ ຄືແທັກຊີ ມຶງມາຟັງທຳນຳຫຼວງພໍ່ນີ້ ຜູ້ໃດບອກມຶງ? ຜູ້ໃດບອກມຶງ? ຮະ? ບອກເຈົ້າຂອງ. ສະແດງວ່າມຶງເອົາແຕ່ໃຈເຊື່ອຄວາມເຫັນເຈົ້າຂອງເນາະ. ມຶງບໍ່ຟັງຄວາມເຫັນຜູ້ອື່ນເລີຍ. ເອົາແຕ່ຈຸ້ຍເດ ເອົາ ມາ ຜູ້ໃດບອກມາ? ອັນນີ້ກໍບໍ່ມີສະໝອງ ແລະ ປັນຍາອີ່ຫຍັງເລີຍເນາະ. ນີ້ກໍບໍ່ມີສະໝອງ ບໍ່ມີປັນຍາຫຍັງເດ້ນີ້ ກໍເລີຍຈັ່ງຊັ້ນລະ. ບໍ່ມີຄວາມເປັນໂຕຂອງໂຕເອງຕິ? ບໍ່ມີຄວາມຄິດເປັນຂອງເຈົ້າຂອງບໍ? ເຊື່ອຜູ້ອື່ນ ຮະ? ນັ້ນແຫຼະ ເຊື່ອເຈົ້າຂອງເອົາແຕ່ໃຈ ບໍ່ຟັງຄວາມເຫັນຜູ້ອື່ນ. ຖ້າເຊື່ອຜູ້ອື່ນກໍບໍ່ມີສະໝອງເປັນຂອງເຈົ້າຂອງ. ຈັກຊິເອົາຈັ່ງໃດກັນດີລະເນາະ? ຊິເອົາຈັ່ງໃດກັນແນ່? ຈັ່ງຊັ້ນລະ ວ່າຜົມເຊື່ອໝັ້ນຕົວເອງ ມາໂດຍລຳພັງຕົນເອງເນາະ. ເວລາຜູ້ອື່ນໃຫ້ຄວາມຄິດເຫັນ ບໍ່ເຊື່ອຜູ້ອື່ນເລີຍບໍນະ? ຈັກຊິເອົາຈັ່ງໃດກັນແນ່? ບໍ່ບອກດອກ ແນວນີ້ໄປຮູ້ເອົາເອງ. ເສັດລະ ນີ້ໄປຝຶກມາເດ້ ຕີນມັນນີ້ ຝຶກມາແລ້ວ ນອນພູນອນຜາຍັງໄງ ຫຼືພາວະນາຍັງໄງໄມ່ໃຫ້ຕົກເຫວ ແບບນີ້ເດີ. ເບິ່ງເອົານັ້ນ ໃສ່ລະພອນຄືມາຢູ່ບັກຫ່ານີ້ ແມ່ນຢູ່ໃສ? ດ່າເບິດທຸກແມ່ງພໍ່. ນັ້ນແຫຼະ ມັນເມື່ອຍ ມັນທຳງານ ຈັ່ງຊັ້ນ. ນຳໄປຄິດຕາມຄວາມເປັນຈິງ. ຈິງນີ້ຄືຈິງປະສົບການຊີວິດເຈົ້າຂອງເດ້. ຂອງພາຍນອກມອງເປັນເຄື່ອງປະດັບປະດາຊື່ໆເດ້, ມອງເປັນອັນໃດອັນໜຶ່ງທີ່ເຮັດໃຫ້ເກີດສັງຫອນ ຫຼື ສັງວອນໃນຕົນເອງ. ໄອ້ໂຕພາຍໃນນີ້ຈັ່ງຊິເປັນຕົວຈິງຂອງເຈົ້າຂອງ. ເຈັບປວດຮ້ອນໜາວດ້ວຍຕົນເອງ ຈັກວ່າລະ. ຄົນບໍ່ເຄີຍປວດແຂ້ວ ເວົ້າອາການປວດແຂ້ວ ເວົ້າຈັ່ງໃດກໍບໍ່ຖືກ ເຂົ້າໃຈບໍ່? ຈັ່ງຊັ້ນຕົວະ. ຖ້າຄົນເຄີຍປວດ ໂອ້ຍ ບໍ່ໄດ້ເວົ້າກັນມາກ. ໂອ້ຍ ຕອນນີ້ກໍເຂົ້າໃຈແລ້ວ ອີ່ຫຼີນີ້ແຫຼ້ວ. ໂອ້ຍ ຕອນນີ້ກໍພໍແລ້ວ ບໍ່ຕ້ອງເວົ້າເລີຍກໍໄດ້. ສະແດງອຸທານອອກມາໂລດ. ໂອ້ຍ ນີ້ກໍພໍ ນັ້ນຊິລຶກຊຶ້ງນຳກັນໂລດ. ຊັ້ນແຫຼະ ຊີວິດພວກເຮົາມີຫຍັງມາກ ພາກັນຄິດນາເບິ່ງເດີ. ຖ້າຫາຢູ່ຫາກິນລ້ຽງຊີບຂອງຕົວເອງໂດຍສຸດຈະລິດເປັນແລ້ວ ບໍ່ມີບັນຫາ. ບໍ່ຕ້ອງໄປທຽບພຸ້ນ ບໍ່ຕ້ອງໄປທຽບພີ້ດອກ. ອັນນີ້ແຫຼະພວກເອົາຊີວິດລອດຕົວເອງໄດ້ຫັ້ນນະ. ຢ່າໄປສຸດໂຕ່ງທັງສອງສ່ວນ ເພິ່ນສອນຢູ່. ແມ່ນບໍ່ຊັ້ນ? ອັດຕະກິລະມະຖານຸໂຍໂຄ ທຸກໂຂ ອະນາໂຣໂຍ ອະນັດຕະສັນຫິໂຕ ນີ້. ທຳຕົວເອງໃຫ້ລຳບາກ ເພາະມັນສຸດໂຕ່ງ. ເຖິງຢາກໄດ້ ຢາກດີ ຢາກມີ ຢາກເປັນ ຢາກເປັນ ມີອຳນາດນະ ແມ່ນບໍ່ລະ? ສຸດໂຕ່ງ ກໍເລີຍເຮັດໃຫ້ຕົວເອງລຳບາກ ໂດຍການບຽດບຽນ ທຳຮ້າຍ ລັງແກ ຂົ່ມເຫງຜູ້ອື່ນ. ຕົວເອງໄດ້ລຳບາກ ບໍ່ແມ່ນໃຜເດ້ ສຸດທ້າຍມາກໍດີ. ເພາະວ່າມັນເຄີຍເຮັດກັນມານັ້ນແຫຼະ. ບາດສຸດທ້າຍກໍພິກກັນໄປ ພິກກັນມາ ພິກກັນມາ ພິກກັນ ຍາມໃດຊິອອກຈາກຫ່ວງແຫ່ງກຳອັນນີ້ໄດ້? ນັ້ນແຫຼະ ວິປັດສະນານີ້ແປວ່າຮູ້ແຈ້ງເຫັນຈິງຕາມຄວາມເປັນຈິງ, ຍອມຮັບຄວາມຈິງ ຫຼື ລອບຮູ້ໃນສິ່ງທັງຫຼາຍທັງປວງຕາມຄວາມເປັນຈິງແລ້ວເດ້ ວິປັດສະນາ. ສະມະຖະຈຶ່ງທຳໃຫ້ຈິດວ່າງ, ວິປັດສະນາຈຶ່ງທຳໃຫ້ວ່າງຈາກຈິດ, ວ່າງຈາກຄວາມເປັນຈິງ, ກູບໍ່ເອົາກັບມຶງອີກແລ້ວເດ້. ວ່າງຈາກສິ່ງທີ່ມີຢູ່, ວ່າງຈາກສິ່ງທີ່ເຫັນຢູ່, ເຮົາໄມ່ຄິດນຶກປຸງແຕ່ງໃຫ້ໄດ້ໃຫ້ເປັນນັ້ນເດ້ບາດນີ້. ແລ້ວເຮົາຈຶ່ງຫາເລື່ອງຢູ່. ຄົນເຮົາຖ້າບໍ່ມີສະມາທິ, ຖ້າບໍ່ນິ່ງ, ຖ້າບໍ່ວ່າງ, ມັນຊິບໍ່ຮູ້ຈັກເດ້ ເຈົ້າບໍ່? ຈຶ່ງບອກວ່າສະມະຖະທຳໃຫ້ຈິດວ່າງ, ໃຫ້ມັນນິ່ງສາກ່ອນ, ໃຫ້ມັນສະຫງົບສາກ່ອນ, ຢ່າເພິ່ງຄິດຫຍັງ. ແລ້ວມັນຈັ່ງຊິເຫັນຄວາມຄິດ, ເຈົ້າບໍ່ລະ? ນັ້ນແຫຼະ ວິປັດສະນາຈຶ່ງທຳໃຫ້ວ່າງຈາກສິ່ງທີ່ມີຢູ່, ເຫັນຢູ່, ເປັນຢູ່. ສອງຢ່າງນີ້ຕ້ອງອາໄສກັນ. ເຮົາຕ້ອງອາໄສຄວາມສະຫງົບເປັນເຄື່ອງຢູ່, ເຈົ້າບໍ່ລະ? ເວລາເຮົາຄິດພິຈາລະນາຫາຄວາມຈິງ, ມັນກໍເຫັນຢູ່, ມັນກໍເຂົ້າໃຈດີຢູ່. ເຂົ້າໃຈແນ່ນອນ, ທຸກຄົນຢູ່ໃນນີ້, ທຸກຄົນມີປະສົບການມາເບິດຢູ່ນີ້. ອົກຫັກ, ຜິດຫວັງ, ເຈັບປວດ, ລວດຮ້າວ, ເພາະຄວາມບໍ່ໄດ້ດັ່ງໃຈເດ້, ບໍ່ແມ່ນຫຍັງອື່ນເດ້, ບໍ່ແມ່ນພວກເຈົ້າຖືກເດ້. ເຂົ້າໃຈບໍ່ລະ? ຄິດເບິ່ງດີໆ, ບໍ່ແມ່ນພວກເຈົ້າຖືກເຂົາຜິດເດ້. ພວກເຈົ້າຜິດຕັ້ງແຕ່ເກີດແລ້ວ ຫຼື ກ່ອນເກີດເນາະ, ແຕ່ພວກເຈົ້າບໍ່ທັນອາລົມ, ບໍ່ທັນຄວາມເຫັນ, ບໍ່ທັນຄວາມເຫັນແກ່ຕົວຂອງຕົວເອງນີ້ແຫຼະ ຕ່າງຫາກ. ຖ້າດີຖ້າຖືກມາເກີດເຮັດຫຍັງ? ແມ່ນບໍ່ລະ? ເອົາແລ້ວ ຕົວເອງມາເກີດເອງທັງນັ້ນ. ບໍ່ມີຜູ້ໃດມາສັ່ງໃຫ້ເກີດ. ຕົວເອງ ຕັນຫາ ຄືຄວາມຢາກຂອງຕົວເອງ, ຄືຄວາມຍຶດຂອງຕົວເອງ, ຄືອຸປາທານຂອງຕົວເອງ, ຄືສັນຍາຂອງຕົວເອງ ທັງເບິດນັ້ນແຫຼະມາເກີດ. ບໍ່ມີຜູ້ໃດມາດົນບັນດານໃຫ້ໃຜເກີດ. ເກີດມາພິການ ເຈົ້າຂອງກໍເຮັດໄວ້ເອງ. ເກີດມາດີ ຮູບຮ່າງໜ້າຕາປົກກະຕິ ກໍເຈົ້າຂອງເຮັດໄວ້ເອງ. ເກີດມາຂີ້ຮ້າຍໜ້າບູດ ກໍເຈົ້າຂອງເຮັດໄວ້ເອງ. ໜ້າກະປຸ້ມກະປ້ຳ ກໍເຈົ້າຂອງເຮັດໄວ້ເອງ. ໜ້າແຫຼອາຕອດ ມັນກໍເຈົ້າຂອງເຮັດເອງນະ ແມ່ນວ່າຊັ້ນ. ໜ້າເປື່ອຍເຍີະໆຢູ່ຄືອັນຄາງຄົກເປັນໂລກເລືອນ ກໍເຈົ້າຂອງເຮັດເອງ. ຈັ່ງຊັ້ນແລ້ວ ແຫຼະ ຕ້ອງໂທດຕົວເອງເດີ ຈັ່ງຊິເຫັນ. ຖ້າບໍ່ໂທດຕົວເອງ ບໍ່ເຫັນຄວາມຈິງດອກ. ຈຶ່ງວ່າພວກເຮົາພິຈາລະນາດີໆໂລດ. ບໍ່ໄດ້ເປັນນຳຜູ້ອື່ນ ເປັນນຳເຈົ້າຂອງ. ຖືວ່າອົກຫັກຜິດຫວັງ ຜູ້ນັ້ນບໍ່ດີ ຜູ້ນີ້ບໍ່ດີ ມຶງຫັ້ນບໍ່ດີ. ໄປຫາໂທດຊີ້ອອກແຕ່ທາງນອກ ບໍ່ຊີ້ເບິ່ງໃຈ ບໍ່ຊີ້ເບິ່ງຄວາມຮູ້ສຶກເຈົ້າຂອງ. ໂຕເອງຢາກໄດ້ດັ່ງໃຈ ເຈົ້າບໍ່ລະ? ເອົ້າ ຜົວກໍຢາກໃຫ້ເມຍເປັນຈັ່ງຊີ້ ເມຍກໍຢາກໃຫ້ຜົວເປັນຈັ່ງຊີ້ເດ້ ແລ້ວກໍທຽບອອກພຸ້ນ ເຫັນບໍ່ພຸ້ນ ຜົວເຂົາຄືດີແທ້ ວ່າເດ້. ນັ້ນກໍເຫັນບໍ່ພຸ້ນ ເມຍເຂົາຄືດີແທ້ ວ່າຊັ້ນ ແມ່ນບໍ່ລະ? ເກີດການຖົກຖຽງ ຢາກເອົາຊະນະກັນຕົວະ ບາດນີ້ເນາະ. ຈັ່ງຊັ້ນແລ້ວ ເລີກກັນກໍມີ ຂ້າກັນກໍມີ ມີເບິດ. ຜູ້ຍິງເປັນຫຼາຍກວ່າຜູ້ຊາຍເດີ ໂລກກໍມີຫຼາຍກວ່າຜູ້ຊາຍເດີ ເຂົ້າໃຈບໍ່ລະ? ມະເຮັງມົດລູກຈັ່ງຊີ້ນີ້ ເຫັນແລ້ວໂລກຫຼາຍກວ່າບໍ່ລະ? ຜູ້ຊາຍບໍ່ໄດ້ມີມົດລູກເດ້. ມະເຮັງເຕົ້ານົມຈັ່ງຊີ້ນີ້ ແມ່ນບໍ່ຊັ້ນ? ຊັ້ນແລ້ວ ມັນມີຫຼາຍກວ່າໂລກອີກ ນີ້ແຫຼະ. ຜູ້ຍິງກໍຄິດວ່າຈິງໆແລ້ວທຸກກວ່າ ໄປໂດຍລຳພັງຜູ້ດຽວກໍບໍ່ໄດ້ ຢ້ານເຂົາຂ້າຂົ່ມຂຶນ ກຳລັງກໍບໍ່ສູ້ເຂົາ ຫຼາຍຢ່າງເດີ ແຕ່ຜູ້ຍິງ ຄິດເອົາພິຈາລະນາໃຫ້ມັນເຖິງເດີ. ເວລາຢາກນອນກັບຜົວ ຖ້າຜົວຂອງບໍ່ຂຶ້ນ ກໍນອນບໍ່ໄດ້ເນາະ. ເວລາຜົວຂອງຂຶ້ນ ບໍ່ຢາກກະຊ່າງ ມັນເອົາໄດ້ຄືເກົ່າ ແມ່ນບໍ່ທ່ານ? ແມ່ນບໍ່ຕາສິນ? ກະກວນເອົາໄດ້ຄືເກົ່າ ແຕ່ເວລາເຂົາຂອງເຈົ້າຂອງບໍ່ຂຶ້ນ ເສີຍແລ້ວເນາະ ເອົາບໍ່ໄດ້. ນີ້ແຫຼະ ນີ້ກໍເປັນໂລກກຳໜຶ່ງວ່າຊັ້ນ. ຄົນບໍ່ຮູ້ຈັກກັນເລີຍ ວ່າຊິວ່າ ບໍ່ຈັກກັນເລີຍ ຈັກມາແຕ່ໃສ ເຂົາມາບັງຄັບຂົ່ມຂືນເອົາກໍເອົາໄດ້ ບໍ່ເຕັມໃຈໃຫ້ ແມ່ນບໍ່ລະ? ຈັ່ງຊັ້ນຕົວະ. ນີ້ແຫຼະ ຈັ່ງວ່າຜູ້ຍິງມັນມີອີ່ຫຍັງທີ່ຕ່ຳກວ່າ ດ້ອຍກວ່າ ກຳລັງກໍບໍ່ທໍ່ເຂົາ. ຄົນມາຈາກທາງໃດກໍຊ່າງບໍ່ຮູ້ ແຕ່ວ່າຖ້າຖືກເຂົາບັງຄັບຂົ່ມເຫງ ເຂົາກໍເອົາໄດ້ແໝ ແມ່ນບໍ່ຊັ້ນ? ແຕ່ວ່າເຈົ້າຂອງມັກເຂົານີ້ ໄປບັງຄັບຂົ່ມຂືນເຂົາ ເອົາເຂົາບໍ່ໄດ້ເດ້. ນີ້ແມ່ນຄວາມໜ້ານ້ອຍໃຈຂອງຜູ້ຍິງນະ ເນາະ. ຕ້ອງນ້ອຍໃຈດອກ ໄປເຫັນທຸກຫຼາຍໆ ມັນກໍເຫັນຕາມຄວາມເປັນຈິງໄດ້ຈິງໆ ລະງັບຕົວເອງໄດ້ຕົວະ. ສະມະຖະຈຶ່ງເປັນເຄື່ອງຢູ່ເດີ. ສະມະຖະນີ້ທຳໃຫ້ຈິດວ່າງ ຄືປາສຈາກຄວາມຄິດ ເຂົ້າໃຈບໍ່ນີ້? ຄືຈັບຈຸດໃນລົມກໍວ່າ ຄືຢູ່ໃນລົມຫາຍໃຈກໍວ່າ ເຂົ້າໃຈບໍ່ນີ້? ນີ້ສະມະຖະ. ສະມະຖະພາວະນາທຳໃຫ້ເກີດຂຶ້ນ ທຳໃຫ້ເກີດຂຶ້ນ ເກີດຫຍັງຂຶ້ນ? ເກີດຈຸດໃດຈຸດໜຶ່ງໃຫ້ມັນເກີດໃນກາຍມັນເອງ. ວິປັດສະນາທຳໃຫ້ວ່າງຈາກຈິດ ຈັກວ່າວ່າງປາສຈາກຄວາມຄິດເຫັນໃດໆທັງສິ້ນ ວ່າງຈາກຄວາມເປັນຈິງ ວ່າງຈາກຫຼາຍໆຢ່າງ. ຕໍ່ໄປກູບໍ່ຢາກໄດ້ລະ ກູບໍ່ຢາກເປັນລະ ມັນກໍຈົບແລ້ວເດ້. ທຸກຄົນເຂົ້າໃຈດີເບິດຢູ່ດຽວນີ້ ເກີດແກ່ເຈັບຕາຍເຂົ້າໃຈ ປ່ວຍເຂົ້າໃຈ ພັດພາກຈາກສິ່ງທີ່ຮັກເຂົ້າໃຈ. ນີ້ຄືວິປັດສະນາ ຮູ້ແຈ້ງຕາມຄວາມເປັນຈິງ. ທຸກຄົນເກີດມາ ຄວາມເກີດ ເກີດມາແລ້ວ ແກ່ ເຈັບ ປ່ວຍ. ເຈັບປ່ວຍແນວໃດ ທຸກຄົນມີປະສົບການເບິດລະ. ປ່ວຍປວດແຂ້ວ ປ່ວຍປວດຫົວ ເປັນໄຂ້ຫວັດນ້ອຍຫວັດໃຫຍ່ເນາະ ກໍມັນເຂົ້າໃຈເບິດແລ້ວແຫຼະ. ຄືມັນຍອມຮັບ ບາດນີ້ ຖ້າມັນຍອມຮັບແລ້ວ ນີ້ ກໍຕ້ອງຫາເຄື່ອງຢູ່ ຢູ່ກັບສະມະຖະຕົວນີ້ ຢູ່ກັບຄວາມຮູ້ສຶກອັນນີ້ ຢູ່ກັບໃນກາຍອັນນີ້. ແລ້ວເພິ່ນຈຶ່ງໃຫ້ພວກເຮົາຕັ້ງເອົາໄວ້ ກາຍເວທະນາຈິດ ຈິດເວທະນາກາຍ ນີ້ຢູ່ໃນກາຍ ລົມຫາຍໃຈຄືກາຍໃນກາຍໜຶ່ງ ເຂົາວ່າເວທະນາກໍຄືເອົາຄວາມຮູ້ສຶກເປັນເວທະນາໃນເວທະນາແຫ່ງກາຍອັນໜຶ່ງ. ແຕ່ວ່ານີ້ ຈິດໃນຈິດຄືສະຕິກຳກັບຈິດ ຢ່າໃຫ້ໜີອອກຈາກກາຍນັ້ນເອງ. ນີ້ແຫຼະສະມະຖະ ທຳໃຫ້ຈິດວ່າງ ມັນກໍບໍ່ ກັບກາຍເປັນຄົນທີ່ບໍ່ຄ່ອຍຄິດມາກຕົວະ ບາດນີ້ ວ່າຊັ້ນ. ບາດນີ້ ເພາະວ່າມັນຮູ້ແຈ້ງເຫັນຈິງຕາມຄວາມຈິງແລ້ວ ມັນເລີຍວ່າງຈາກຈິດ ວ່າງຈາກຄວາມຄິດ ບໍ່ຄິດຢາກໄດ້ ບໍ່ຄິດຢາກເປັນ ບໍ່ຢືນຢັນ ບໍ່ຕັດສິນ. ແຕ່ວ່າ ພໍເຂົ້າໃຈແລ້ວບໍ່? ອັນພວກເຊື່ອຕົວເອງນະທິດຖິຫຼາຍເນາະ ພວກຟັງຜູ້ອື່ນກໍບໍ່ມີປັນຍາສະໝອງເຈົ້າຂອງເອງ ມັນເອົາຈັ່ງໃດກັນແນ່? ສົມປະລິນຍາພຸ້ນເດ້ພວກນີ້ເນາະ ແທ້ທີ່ສູ້ກູກໍບໍ່ໄດ້ ກູບໍ່ຈົບຫຍັງ ຈັ່ງຊັ້ນແຫຼະ. ນັ້ນແຫຼະ ຢ່າໄປສະອື່ນສະອອນ. ໂອ້ຍ ເຂົາລວຍ ເຂົາມີລົດ ເຂົາມີຍົດຖາບັນດາສັກ ທຸກກວ່າເຮົາອີກ ຈັກວ່າລະ. ທຸກກວ່າເດ້ ນອນກໍບໍ່ຫຼັບແຕ່ລະມື້. ບາງຄົນກໍຫາເງິນໃຊ້ໜີ້ ບາງຄົນກໍຄືຊິໜີຄະດີແນວໃດແດ່ເນາະ. ບາງຄົນກໍ ເອົາ ອີນີ້ກໍຊິຈົບແລ້ວ ອີນີ້ຈົບແລ້ວຊິຫາງານຫຍັງໃຫ້ມັນນໍເດ້. ແຕ່ວ່າອອກຈາກບ້ານ ຂັບລົດຄັນບັກລາຄາແພງໆໂກ້ໆ ໄປຫາບັງຄັບຂົ່ມເຫງຄົນອື່ນເອົາມາເບິດນີ້ແຫຼະ ພວກມີຍົດຖາບັນດາສັກ. ເປັນຫຍັງຊິບໍ່ແມ່ນລະ ແມ່ນບໍ່ລະ? ກໍເປັນພວກທະຫານຕຳຫຼວດກໍບັງຄັບເອົາຫຼາຍຢ່າງ ໂກງເອົາຫຼາຍຢ່າງນັ້ນແຫຼະ ນັກການເມືອງການໝອກພວກນັ້ນນະ ໂກງເອົາຫຼາຍຢ່າງ. ນັກກົດໝາຍຢາກລອດຍາກຢູ່ເດ້ເນາະ. ນັກກົດໝາຍນີ້ ບ້າ ບໍ່ມີຄວາມຊື່ສັດເປັນທຳນີ້ ບ້າ ມະຫາເວຈີເປັນທີ່ໄປຢູ່ແລ້ວ. ນັ້ນແຫຼະ ປຸໂລຫິດຂີ້ໂກງບາດ ຢູ່ໃນຫຼາຍອະສົງໄຂແລ້ວກໍມີເດ້ ບໍ່ທຳມະດາເດ້. ພວກນັກການເມືອງ ພວກເສນາອຳມາດທັງຫຼາຍພຸ້ນ ຢູ່ທາງໃຕ້ ນັ້ນແຫຼະ ຈັ່ງວ່າພວກເຮົາກໍພໍຄິດໄດ້ກໍຄິດໄປເຮັດໄປ. ຈັນທະກຸມານກໍ ເພິ່ນກໍເປັນນັກກົດໝາຍ ແຕ່ວ່າເພິ່ນຊື່ສັດ ເນຍ ບໍ່ໄດ້ເຫັນແກ່ເງິນແກ່ທອງ ບໍ່ໄດ້ເຫັນແກ່ໜ້າແກ່ຕາກັບໃຜ. ນີ້ ຈັນທະກຸມານ. ສ່ວນປຸໂລຫິດນີ້ ຕັ້ງແຕ່ຕາຍກໍຍັງຕາຍຖືກຕີນເຂົາເນາະ ຖືກຕີນຕາຍແລ້ວກໍຍັງລົງນະລົກພຸ້ນເດ້ລະ ຈັ່ງຊັ້ນລະ. ນັ້ນແຫຼະ ເຮົາມອງເຫັນຄວາມຈິງຊະ ຄວາມຈິງທຸກສິ່ງທຸກຢ່າງ ຄວາມຈິງຫຍັງ ມັນກໍຫາກິນຊາມຕາຍ ຄືເພິ່ນວ່າເນາະ ເນາະ ກໍຄິດໄປຕົວະ. ຜູ້ນັ້ນຜູ້ນີ້ຕາຍໄປແລ້ວກໍເອົານັ້ນເອົານີ້ໄປບໍ່ໄດ້ແໝ ແມ່ນບໍ່ຊັ້ນ? ເຈົ້າຟ້າມະຫາກະສັດໃນປະເທດໃດກໍຊ່າງ ອົງນັ້ນກໍຕາຍ ອົງນີ້ກໍຕາຍເນາະ ເຂົາເຈົ້າຄືຕາຍຊັ້ນ? ກໍທຳມະຊາດ ມັນເປັນຄວາມຈິງແບບນີ້. ຄຳວ່າທຳມະຊາດ ຫຼື ທຳມະອັນນີ້ ເປັນຂອງທຸກໆຄົນທີ່ຊິສາມາດລະລຶກນຶກເຖິງ ແລະ ເຂົ້າເຖິງໄດ້ເບິດທັງເບິດ ບໍ່ໄດ້ກ່ຽວກັບສາສະໜາໃດພ້ອມ ແມ່ນບໍ່ລະ? ຈັ່ງຊັ້ນຕົວະ ສັດມັນກໍສາມາດທຳດີແລ້ວໄປສະຫວັນໄດ້ ຄິດດີແລ້ວໄປສະຫວັນໄດ້ ແມ່ນບໍ່ລະ? ຊັ້ນແລ້ວ ມັນມີສາສະໜາຢູ່ບໍ່? ບໍ່ມີ. ແຕ່ວ່າເປັນການກະທຳທີ່ຕາມຄວາມເປັນຈິງຂອງມັນເອງ. ສັດເດຍລະສານກໍໄປສະຫວັນໄດ້. ມາຢູ່ນີ້ເຮົາສົ່ງໄປຫຼາຍແລ້ວເດ້ລະ. ຖ້າເວົ້າຕາມຕຳລາກໍຊິອຶດຢາກຫຍັງ. ຖ້າວ່າຕາມຕຳລາ ຄ້າງຄາວ ຟັງທຳ ພະສົງເພິ່ນທຳວັດຍາມມື້ແລງ. ເພິ່ນຊິທຳຢູ່ຫວ່າງ 4-5 ໂມງນີ້ແຫຼະ. ເພິ່ນຟັງທຳແລ້ວ ປ່ອຍຂາລົງໄປເຊືອກຕາຍ ໄປສະຫວັນເສີຍແໝ ຄ້າງຄາວ 500 ແໝ ຈັ່ງຊັ້ນແຫຼ້ວ. ກົບ ເມນທາກົບ ເທວະດາກົບ ພະຜູ້ນັ້ນກໍຟັງ ກໍທຳວັດຍາມມື້ແລງ ພໍດີຄົນລ້ຽງງົວກໍຊິໄລ່ງົວກັບບ້ານ. ນັ້ນແຫຼ້ວ ມັນເສຍດາຍໂອກາດການຟັງເທດເພິ່ນເດ້. ຫຼັບຕາໄວ້ແລ້ວ ມຶງບໍ່ເຫັນກູດອກ ໝູປູບ ເພິ່ນລ້ຽງງົວກໍຟາດປົວຕາຍຊ້ຳ. ພຸ້ນ ແວບວາບດຽວເດ້ ມັນຊິຮູ້ສຶກວ່າສຽວວັບດຽວ ບໍ່ໄດ້ເຈັບໄດ້ປວດ ແຕ່ວ່າຮູ້ສຶກວ່າວາບດຽວວ່າຊັ້ນ ຂຶ້ນໄປຢູ່ດາວດຶງເສີຍແໝ. ຊັ້ນແລ້ວ ນີ້ແໝ ຄວາມຈິງມັນເປັນແບບນີ້ແໝ ມັນບໍ່ໄດ້ກ່ຽວກັບຊົນຊາດສາສະໜາໃດໆເດ້ ທຳອັນນີ້. ທຸກຢ່າງເກີດຈາກຈິດເດີ ຈັກວ່າ ຄວາມຄິດນີ້ລະ ຕ້ອງໄປແປຫຍັງມັນມາກມາຍດອກ. ທຸກຢ່າງເກີດຈາກຄວາມຄິດ ຖ້າບໍ່ຄິດມັນກໍບໍ່ເກີດ. ນັ້ນແຫຼະ ຖ້າມັນຄິດໄປທາງດີ ມັນກໍໄປເກີດທາງດີເນາະ. ຄືຟັງທຳນີ້ແຫຼະ ຄືຟັງຄຳສອນພະພຸດທະເຈົ້າ. ອັນນີ້ລະທຳມະ ອັນນີ້ມັນແປແລ້ວ ບໍ່ຈຳເປັນໄປເວົ້າບາລີອີ່ຫຍັງມາກດອກ ມັນເປັນພາສາຕ່າງປະເທດ ແມ່ນບໍ່ລະ? ຄືຊິເວົ້າເອວະເມສຸຕັງຢູ່ພໍສ່ຳນີ້ບໍ? ເອົາຟັງເອົາ ຜູ້ໃດຊິຟັງໄດ້ເນາະ. ຈັ່ງຊັ້ນຕົວະ ຈັກຂຸສມິງຕິ ນິບພິນທະຕິ ເວທະນາຍະປິ ນິບພິນທະຕິ. ຕາສິນ ເຈົ້າເຂົ້າໃຈບໍ່? ແລ້ວຊາດ ຈັ່ງຊັ້ນຕົວະ ນິໂຣທະທຳມັນຕິ ເຂົ້າໃຈບໍ່ບາດນີ້? ແມ່ນຫຍັງບຸ? ອີນິກັບບັກໂລດບໍ? ມັນເຮັດມັນຕິ. ມັນປູກມັນຕິເນາະ ຈະໄປທາງນັ້ນບໍ່? ອັນນີ້ທຳມະຄັກແລ້ວ ແປແລ້ວ ຄວາມຈິງຂອງທຸກຊີວິດສັບພະສັດ ບໍ່ໄດ້ກ່ຽວກັບຊົນຊາດສາສະໜາ ແມ້ກະທັ່ງສັດເດຍລະສານ ມີຄວາມເກີດ ມີຄວາມແກ່ ເຈັບໄຂ້ໄດ້ປ່ວຍ ເປັນທຳມະດາ ທັງເໝືອນກັນເບິດ ຫິວຮ້ອນໜາວເໝືອນກັນເບິດ ຕາຍເໝືອນກັນເບິດ ນີ້ຄືທຳມະ ຈັ່ງຊັ້ນ ນີ້ຄືຄວາມຈິງ ນັ້ນແຫຼະ ຈະໄປວ່າເດ້ສັດເດຍລະສານ ເອົາ ບາດນີ້ ຫຼາຍໆຄົນວ່າທຳມະຄືຫຍັງ? ຄືຄວາມຈິງໃນເຮົາເອງນັ້ນແຫຼະ ຝຣັ່ງເອົາມືຈຸ່ມສຸລາ ເອົາມືຈຸ່ມນ້ຳຮ້ອນ ຮ້ອນບໍ່? ກໍນັ້ນແຫຼະ ທຳມະກໍເລີຍ ຄົນໄທເອົາມືຈຸ່ມ ອັນນັ້ນ ໝາເອົາມືຈຸ່ມຮ້ອນບໍ່? ຮ້ອນຄືກັນ ອັນນີ້ແໝ່ ຄືຄວາມຈິງໂດຍທຳມະຊາດ ມັນເປັນຂອງມັນແບບນີ້ນີ້ແໝ່ ຈັ່ງຊັ້ນແຫຼະ ບາດນີ້ຝຣັ່ງຄິດດີ ໄປສະຫວັນໄດ້ເໝືອນກັນ ທຳສະມາທິໄດ້ເໝືອນກັນ ໄປພົມມະໂລກໄດ້ເໝືອນກັນ ວາງຈິດໄປນິບພານໄດ້ເໝືອນກັນ ແນະ ແຕ່ວ່າເດຍລະສານວາງເປັນບໍ່ໄດ້ອັນນີ້ ແຕ່ຄົນໄດ້ ນັ້ນແຫຼະ ເອກະນາໂຖ ໂລກນີ້ເປັນຂອງຫາໄດ້ ຊິຕົກ ຊິຕ່ຳ ຊິສູງ ຫຼືຊິດັບໄປເລີຍ ໂດຍນິບພານໄປເລີຍ ກໍຫາໄດ້ໃນໂລກນີ້ ໂລກນີ້ຈຶ່ງເປັນເອກະນາໂຖ ພົບຂອງມະນຸດນີ້ເປັນພົບກາງໆ ໄປນະລົກກໍໄດ້ ວິຊາໄປນະລົກ ດ່າພໍ່ຕີແມ່ເດີ ລັງແກຂົ່ມເຫງຄົນ ຂ້າສັດ ທໍລະມານສັດ ນີ້ວິຊາໄປນະລົກເນາະ ໂລບ ໂມໂຫ ສູນຜູ້ນັ້ນສູນຜູ້ນີ້ ລັງແກຜູ້ນັ້ນຜູ້ນີ້ ນີ້ແຫຼະວິຊາ ນີ້ແຫຼະວິທີໄປນະລົກ ບໍ່ສອນກໍໄດ້ ເພາະວ່າມັນເປັນຢູ່ແລ້ວ ມັນຊິນຢູ່ແລ້ວ. ວິຊາໄປສະຫວັນນີ້ ໃຫ້ທານໂດຍໄມ່ຫວັງຜົນຕອບແທນໃນທານນີ້ ເນຍ ໂອ້ຍ ມັນຍາກຄືຫຍັງນີ້ເດ້ ຂະໜາດວ່າເຈົ້າຂອງຢູ່ໃນສາສະໜາພຸດເນາະ ແລ້ວທານອີ່ຫຍັງກໍໄປສາທຸເດີ ຜູ້ຂ້າໂລດ ຈັ່ງແມ່ນອີ່ຫຍັງ ໃຫ້ລ່ຳໃຫ້ລວຍໂລດ ມັນຊິຊວຍກວ່າເກົ່າ ມັນບໍ່ຮູ້ອີກເນາະ. ເຮັດບຸນແລກຂອງນີ້ ກໍຍັງບໍ່ເປັນທານເດ້ລະນະ ຊັ້ນແລ້ວ ບໍ່ທັນໄດ້ແມ່ນທານເດ້ ທານເຖິງນິບພານເພິ່ນກໍສອນໄວ້ຢູ່ ແມ່ນບໍ່ຊັ້ນ? ບໍ່ຫວັງຜົນໃນທານ ບໍ່ມີຈຶ່ງໃນຜົນທານ ຄືບໍ່ຕ້ອງຄິດຫຍັງເລີຍ ໃຫ້ຊື່ໆນີ້ ບໍ່ມີຮອດຄຳເວົ້າ ຄວາມຈິງຄືບໍ່ມີຄຳເວົ້າ ຄວາມຈິງຄືບໍ່ມີຄຳຄິດ ຄິດແຕ່ຊິໃຫ້ແລ້ວພໍເລີຍ ອັນຕໍ່ຈາກໃຫ້ໄປແລ້ວບໍ່ມີອີກ ນີ້ເດ້ຕ່າງຫາກເດ້. ອັນນີ້ເວົ້າຕາມຕຳລາ ຢ່າງຕ່ຳໆ ເຂົ້າໄປພົມມະກາຍິກາ ຕາຍຈາກພົມມະກາແລ້ວຂຶ້ນສຸດທາວາດເລີຍເດ້ນັ້ນນະ ສຸດທາວາດ ຄືອະນາຄາມີ ບໍ່ກັບມາ ແລ້ວກໍບັນລຸອະລະຫັນຂ້າງບົນໄປເລີຍເດ້ນີ້ ຊິວ່າຫຍັງນີ້ ເຮົາເຮັດຢູ່ຈັ່ງຊີ້ຢູ່ແລ້ວເນາະ ຫຼືຜູ້ໃດແອບຄິດໃນໃຈເລິກໆຢູ່ບໍ່? ແມ່ນວ່າຊັ້ນ. ມັນບໍ່ໄປເດ້ ຊິແປງຊັ້ນ ຄົນຊິໄປນິບພານຕ້ອງບໍ່ຫ່ວງນິບພານເດ້ ຕ້ອງບໍ່ໄດ້ໄປຄິດເຖິງສຸດດ້ວຍຊ້ຳໄປ ຈັກບໍ່ລະ? ກໍບໍ່ຕ້ອງຂໍ ແລ້ວກໍບໍ່ຕ້ອງແລກອີກ ຈັ່ງຊັ້ນເດີ ບໍ່ຕ້ອງວ່າປັດໄຈນິບພານ ມັນໄປຂອງມັນດອກ ມັນເປັນຊື່ມັນຊື່ໆ ອັນນັ້ນ ແຕ່ວ່າເນັ້ນແຕ່ລະຄົນເດີ ພວກເຈົ້າ ທານຫຍັງກໍຊ່າງ ມັນຕັດອອກຈາກຄວາມເຫັນແກ່ຕົວເລີຍ ຕັດອອກຈາກຄວາມເປັນເຈົ້າຂອງ ຢ່ານຳໄປເປັນເຈົ້າຂອງມັນ ພວກເຈົ້າກໍຊິໄດ້ເປັນທາດມັນຄືເກົ່າເດ້ນັ້ນນະ ແມ່ນບໍ່ລະ? ເປັນທາດເຈົ້າຂອງ ເປັນທາດສິ່ງຂອງຕ່າງໆເດ້ ນຳຄວາມຈິງເຂົ້າໄປຄິດໂລດ ຄົນເຄີຍອົກຫັກຜິດຫວັງ ບໍ່ໄດ້ດັ່ງໃຈມາເບິດທຸກຄົນ ທຸກເພາະວ່າຜູ້ອື່ນເຮັດໃຫ້ ເປັນໄປບໍ່ໄດ້ ນີ້ຄືຄວາມຈິງ ຫັນເຂົ້າມາຄືຕົວເອງເຮັດເອງ ຕົວເອງເຮັດເອງມາຫຼາຍພົບຫຼາຍຊາດແລ້ວ ວຽນວ່າຍຕາຍເກີດຫຼາຍພົບຫຼາຍຊາດແລ້ວ ສະນັ້ນຊາດນີ້ຢ່າພາດເດີ ໃຜກໍດີ ຖ້າໄດ້ຕົກລົງໄປສູ່ນະລົກແລ້ວ ມັນບໍ່ໄດ້ອາຍຸໜ້ອຍໆເດ້ ທຽບອາຍຸນະລົກລະ ຖ້າເປັນມະຫາອະເວຈີ ໂອ້ຍ ມື້ໜຶ່ງສ່ຳກັບໜຶ່ງນະ ເປັນຕາງຶດວ່າຊັ້ນເນາະ ກັບໜຶ່ງມັນກໍນັບບໍ່ໄດ້ແໝ ຢູ່ໃນມະຫາອະເວຈີມື້ໜຶ່ງ ຈັ່ງໃດມັນຊິໄປຜຸດໂຜ່ມາຫາຍາດໄດ້ ມັນກໍ ໂອ້ ເຂົາກໍຫ້າມນັບບຸນພ້ອມ ມັນທຳມະດາ ແລ້ວໄລ່ເບິ່ງເອົາ ໄລ່ເອົາພໍປະມານໄດ້ ຄ່າວໆໄດ້ ຄືສະຫວັນຊັ້ນຈາຕຸມນີ້ 50 ປີ ມະນຸດເທົ່າກັບ 1 ວັນ ແນ່ ບັດນີ້ໂລລຸວະນະລົກ 50 ປີມະນຸດເທົ່າກັບ 1 ວັນຄືກັນເນາະ. ສົມມຸດວ່າຕາຈຸ້ຍ 50 ປີແລ້ວ ບັດນີ້ຢ້ານຕາຍເນາະ ໄປຕົກນະລົກປຶບ ໂອ້ ແຕ່ວ່ານະລົກຄືບໍ່ມາບອກກູຊັ້ນ ອັນມື້ໜຶ່ງຂອງນະລົກຈັກມັນເທົ່າໃດ ເຈົ້າຕາຍໄປຫຼາຍຊາດແລ້ວ ເຈົ້າໄປສະຫວັນຫຼືໄປນິບພານແລ້ວກໍບໍ່ຮູ້ ພວກນັ້ນຍັງຕົກຢູ່ເດ້ເນາະ. ສົມມຸດວ່າມີໂອກາດເຂົາພົ້ນຂຶ້ນມາ ໄດ້ລອດຈັກມື້ໜຶ່ງ ຫຼຽວຫາຍາດບໍ່ມີຊ້ຳ ຈັກວ່າລະ ພວກສົມຮູ້ຮ່ວມຄິດດ້ວຍກັນໃນຊາດທີ່ໃກ້ໆ ມັນຊິຈຳໄດ້ໃກ້ໆເດ້. ເວລາມາຫາຂໍສ່ວນບຸນ ພວກຜີພວກເປດ ຈັກວ່າລະ ຈັ່ງຊັ້ນລະ ແລ້ວພວກຫາຂໍ ຈັ່ງຊັ້ນ ຄືປະລັດສັດຕູຊີວີເປດຕົນເດ້ ອາໄສສ່ວນບຸນຂອງຜູ້ອື່ນເປັນເຄື່ອງຢູ່ເດ້ພວກນີ້ ຈັ່ງຊັ້ນເດ້. ທຸກຄົນເພິ່ງສຳນຶກສຳນຶກເອົາໄວ້ ຖ້າພາດແລ້ວ ໂອ້ຍ ຢ່າງຍາວເດ້. ໃນສຸນຍະກັບນີ້ບໍ່ຮູ້ເດ້ວ່າມັນຊິຍາວຂະໜາດໃດ ອາດຈະເປັນອະສົງໄຂກໍໄດ້ ຈັກວ່ານີ້ ຄຳວ່າສຸນຍະກັບ ກັບທີ່ບໍ່ມີພະພຸດທະເຈົ້າເກີດ ອະຄັນຍະສູດ ໝາຍເຖິງວ່າກຳເນີດແຫ່ງໂລກ ນີ້ຢ່າງໜຶ່ງ ມີພຸດທະເຈົ້າຫ້າອົງຕອນນີ້ເນາະ. ບາດນີ້ມັນຊິໄຫຼເຂົ້າໄປສູ່ສາລະມັນຕະກັບນີ້ ມັນຊິຍາວຂະໜາດໃດນີ້? ຍັງໄດ້ຊິໄປພໍ້ ພວກຕົກນະລົກກໍຕົກໄປເລີຍ ພວກເປດກໍເປດໄປເລີຍເດີ ພວກສຸລະກາຍກໍຢູ່ຈັ່ງຊັ້ນເດ້. ນີ້ຮຽກວ່າເປັນກຳໄລຂອງ ໃນລະຫວ່າງທີ່ເຈົ້າຂອງຢູ່ໃນນະລົກນີ້ ເປັນເປດຢູ່ນີ້ ກໍເປັນກຳໄລຂອງນະລົກ ເປັນກຳໄລຂອງພວກນີ້ເດ້. ແຕ່ພວກສະຫວັນກໍເປັນກຳໄລສະຫວັນເດ້ບັດນີ້ ຈັກບໍ່ລະ? ແມ່ນວ່າ ນີ້ມີອາຍຸ 100 ປີສະຫວັນ ຫຼື 100 ປີ ໃນລະຫວ່າງນັ້ນເປັນກຳໄລໝົດເລີຍເດ້. ບາງພວກກໍຂະຫຍັບຂຶ້ນເດ້. ຈັ່ງຊັ້ນລະຢ່າພາດເດີ ໃຜກໍດີ. ເຮັດໂລດ ເຮັດແນວມັນງ່າຍ ລົມຫາຍໃຈນັ້ນແຫຼະ. ສ່ວນຄຳວ່າປັນຍາຮອບຮູ້ໃນກອງສັງຂານ ຫຼືຮູ້ແຈ້ງເຫັນຈິງຕາມຄວາມຈິງໃນສິ່ງທັງຫຼາຍທັງປວງ ມີຄວາມເກີດຂຶ້ນທຳມະດາ ຄວາມແຕກດັບເປັນທຳມະດາ. ນີ້ແປໃຫ້ຄັກປານນີ້ລະເນາະ. ແປໃຫ້ຄັກປານນີ້ແລ້ວ ແລ້ວວິທີ ມັນຮູ້ແລ້ວ ກູຮູ້ແລ້ວ ບັດນີ້ກໍຫາເຄື່ອງຢູ່ ຄືລົມຫາຍໃຈມັນ ຄືອຸນາໂລມມັນ ຢູ່ໃນຄວາມຮູ້ສຶກແຫ່ງກາຍຢ່າງໃດຢ່າງໜຶ່ງ ບໍ່ໄດ້ຜູກຂາດດອກ ແຕ່ວ່າເຮົາຕັ້ງຫຼັກສູດຂຶ້ນມາແບບນີ້ ຕັ້ງແບບນີ້ ຖ້າເຮົາບໍ່ເລີ່ມຕົ້ນ ເຮົາຊິເອົາທ່າມກາງກັບເບື້ອງປາຍມາແຕ່ທາງໃດ? ເຮົາຕ້ອງເລີ່ມຕົ້ນຕັ້ງແບບນີ້ ກໍບໍ່ຜິດ ກໍຢູ່ໃນສະຕິປັດຖານສີ່ຄືເກົ່າ. ນັ້ນແຫຼະ ຫາຖານທີ່ຕັ້ງແຫ່ງຈິດ ຄືບໍ່ໃຫ້ມັນຄິດ ມັນຟຸ້ງ ມັນຊ່ານ ມັນກະຊານເຊັນໄປທົ່ວທີບ ກໍເລີຍຕ້ອງເອົາຕັ້ງໄວ້ໜ້າຜາກນັ້ນແຫຼະ ເອົາຄວາມຮູ້ສຶກໄວ້ນີ້. ກໍຕ້ອງອາໄສລົມ ລົມນີ້ເປັນກຸສະໂລບາຍ ລົມນີ້ເປັນທາງເດ້ ຮູ້ຈັກບໍ່ລະ? ລົມເດ້ເປັນທາງ ກໍເລີຍວ່າຈັ່ງໃດກໍຊ່າງເຖາະ ເກີດຫຍັງຂຶ້ນໃຫ້ເຂົ້າມາຫາລົມສາກ່ອນ ເພາະວ່າມັນຊິເປັນທາງ. ເປັນມັກກໍວ່າເປັນມັກນັ້ນແຫຼະ ແປວ່າທາງນັ້ນແຫຼະ. ນັ້ນແຫຼະ ເປັນມັກ ມັກຢູ່ໃນນີ້ ເນີ້ຍ ເປັນກຸສະໂລບາຍກໍວ່າ ເປັນທາງກໍວ່າ ເພື່ອຊິເກີດຜົນໄປຂ້າງໜ້າ. ລົມມັນບໍ່ໄດ້ມີຮູບຮ່າງເປັນຕົນຕົວະ. ຜູ້ໃດຕາຍໃນລົມໃດມັນກໍໄປອະນາຄາມີ ກໍຍັງວ່າຢູ່. ເຮັດໄປເຖາະ. ນີ້ເປັນຄຳເວົ້າບອກໃຫ້ທຸກຄົນໝັ້ນໃຈ ກໍພິຈາລະນາຕົວເອງເປັນຫຍັງເລີຍ ຖ້າກູອອກຈາກລົມ ກູຊິສູນໃຫ້ຜູ້ນັ້ນຜູ້ນີ້ ກູຊິຄິດຮອດຜູ້ນັ້ນຜູ້ນີ້ໂລດ ແມ່ນບໍ່ລະ? ແຕ່ຢູ່ໃນລົມແລ້ວ ເອົ້າ ມັນປາສະຈາກຄວາມຄິດເດ້ນັ້ນ. ເພາະຊັ້ນຊິວ່າ ສະມະຖະເຮັດໃຫ້ຈິດວ່າງ ວິປັດສະນາທຳໃຫ້ວ່າງຈາກຄວາມຄິດ. ຄິດຫຍັງໄວ້ ມຶງກໍຄິດໄປຕິ ກູບໍ່ໄປນຳມຶງແໝ ຈັກວ່າແລ້ວ. ເປັນວິທີທີ່ງ່າຍຄັກແລ້ວ ຢ່າພາດໄປແລ້ວກັນໜ້າໄປກໍດີ. ຢ່າເຊື່ອເຈົ້າຂອງ ເຂົາເຈົ້າວ່າຈັ່ງຊີ້ ຢ່າເຊື່ອຜູ້ອື່ນ. ເອົ້າ ຊິເຮັດຈັ່ງໃດຊັ້ນ? ຖ້າເຊື່ອເຈົ້າຂອງ ເພິ່ນກໍວ່າເອົາແຕ່ໃຈ ບໍ່ຟັງຄວາມໃຜເນາະ. ຖ້າເຊື່ອຜູ້ອື່ນ ຄັນວ່າບໍ່ມີສະໝອງປັນຍາເປັນຂອງເຈົ້າຂອງຕິເນາະ. ແປກປະຫຼາດບໍ່? ບໍ່ແປກເລີຍ. ເອົາ ສະມາທານ. ນະໂມຕັດສະ ພະຄະວະໂຕ ອະ